ບໍ່ຈັກ. ຫຼາຍມື້ແລ້ວບໍ່ໄດ້ອາບນ້ຳນີ້ເນາະ. ປ້າ ມາແລ້ວກໍໂຍກໃຫຍ່ເລີຍເນາະ. ຊິໄປຫຼືຊິຢູ່? ໂອ້ ນ້ຳລຸງໂຈ້ຍໃສເນາະ ບ່າວແອນເນາະ. ໃສ ໃສ ນ້ຳບ່າວໄຊພົນ. ແມ່ນໆໆ. ຊິອາບຢູ່ໃສບໍ່? ໂຕຊີແພັກ. ແມ່ນແຫຼະ ຊິໄປອາບຢູ່ພຸ້ນ. ອາບຫ້ອງນ້ຳບໍ່? ຫ້ອງນ້ຳບໍ່? ບໍ່ອາບ ທຸກຄົນ. ຊິຖ່າຍແລ້ວຕອນອາບນ້ຳ. ເອີນະ. ເອົາ ໂອເຄ ໂອເຄ ຖອດເສື້ອ. ເນາະພີ່ນ້ອງ. ເອົາ ໂອເຄ. ອາບນ້ຳກ່ອນເນາະ. ນ້ອງເພິ່ນຢາກອາບ ຊິອາບນ້ຳ ເຮົາກໍບໍ່ຖ່າຍເນາະພີ່ນ້ອງ. ໂອເຄ ຄືວ່າເປັນການອາບນ້ຳຄັ້ງແລກຂອງອັນນ້ອງເບີຍເນາະທຸກຄົນ. ແມ່ນ. ເປັນແນວໃດອາບນ້ຳ ຈັກມື້ແລ້ວບໍ່ໄດ້ອາບນີ້? ຫຼາຍມື້. ຫຼາຍມື້. ຫຼາຍມື້ແລ້ວ. ແມ່ນ. ຄັ້ງແລກເລີຍເນາະ. ບອກຕົງໆ ຮູ້ຈັກມື້ ຫຼາຍມື້ຫະ? ສາມສີ່ມື້ແລ້ວ. ໂອ້ ເບິ່ງມືຫາສະອາດຂຶ້ນແລ້ວບໍ່? ນີ້ໃຊ້ເຫຼັກຕັດເລັບມາຕັດແມ ຕັດເລີຍ ອ້າຍຊື້ໃຫ້. ໂອ້ ທຸກຄົນເອີຍ ຊື້ເຫຼັກຕັດເລັບໃຫ້ເພິ່ນນຳເດ້ພີ່ນ້ອງເອີຍ. ເປັນໃດ ດີໃຈບໍ່ ທັງອີ່ແມ່ເພິ່ນຈາກຝັ່ງໄທ ຫຼືວ່າສາຍບຸນມາຢ້ຽມ? ດີໃຈ. ດີໃຈເນາະ. ແມ່ນ. ໂອ້ ທຸກຄົນເອີຍ ອັນນີ້ກະໃຫ້ນ້ອງເພິ່ນຕັດສິນໃຈເບິ່ງກ່ອນ. ຄັນວ່າໃນບ້ານອັນບໍ່ໄດ້ຢູ່ ແລ້ວກະເຂົາເຈົ້າບໍ່ໃຫ້ຢູ່ ແລ້ວຈັ່ງອັນໄປໃນແມ່ເພິ່ນນຳຫຼັງເນາະ. ແມ່ນ. ໂດຍ ໂດຍ ທຸກຄົນ. ໂອເຄເນາະທຸກຄົນເນາະ ກາບສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ກະມາອັນນຳນ້ອງອັນອາເບີຍມາຫາອັນແມ່ຈາກປະເທດໄທເພິ່ນມາເນາະ. ໂອ້ ສະບາຍດີ ສະຫວັດດີຄັບ ສະຫວັດດີ ສະບາຍດີ. ອັນມາ ສະບາຍດີ ມາຈາກປະເທດໄທເນາະອີ່ແມ່. ໂດຍ ໂດຍ. ເອົາມາຫານ້ອງອາເບີຍໂດຍສະເພາະ. ໂດຍ ຂອບຄຸນທີ່ມາຢ້ຽມຢາມນ້ອງເພິ່ນເດີ. ຄິດວ່ານ້ອງບໍ່ມີເສື້ອຜ້າ. ແມ່ນ ອັນແມ່ນແລ້ວ ບໍ່ມີ ກຳລັງໄປຊື້ມາໃຫ້ເພິ່ນຢູ່. ແມ່ກໍເລີຍກຽມຂອງພວກນີ້ນະ ກຽມມາເປັນປີແລ້ວ ກໍບໍ່ຮູ້ວ່າໃຜຊິໂຊກດີ. ໂດຍ ໂອ້ ສາທຸແຫຼະ. ຫຼັງຈາກນັ້ນວ່າ ອັນນີ້ຄືຕັ້ງໃຈມາໃຫ້ພໍ່ຕູ້ໂຈ້ຍ ແລ້ວກໍນ້ອງວິທີ່ຢູ່ເຊໂປນ. ໂດຍ ເຮົາກໍຊິໄປບໍ່ຮອດເຊໂປນແນ່. ໂດຍ ໂດຍ ໂດຍ. ເອົາລົດເກັງມາ ເຮົາຢ້ານ. ໂດຍ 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 ໂດຍ. ນີ້ລະຂອງຝາກພໍ່ຕູ້ໂຈ້ຍນະ ເຮົາຊື້ພິນມາໃຫ້. ໂດຍ ສາທຸ. ຊື້ພິນມາໃຫ້ ສາຍຝົນເອົາມາດີດໃຫ້ຟັງ. ເອົາມາດີດໃຫ້ຟັງເບິ່ງດູ. ເອົາມາດີດໃຫ້ຟັງ. ເປັນຈັ່ງໃດອັນນ້ອງອາເບີຍ? ໂດຍ ສະບາຍດີ ສະບາຍດີ. ເສື້ອຜ້າພວກນີ້ ສະບາຍດີອີກທີໜຶ່ງ. ເສື້ອຜ້າພວກນີ້. ໂດຍ ຂອບຄຸນອີ່ແມ່ເພິ່ນເດີ ຈັກໜ່ອຍ ຂອບຄຸນອີ່ແມ່ເພິ່ນເດີ. ເຄສນີ້ຄືເປັນເຄສທີ່ເຮົາໄມ່ໄດ້ຕັ້ງໃຈວ່າເຮົາຈະເອົາເສື້ອຜ້າມາໃຫ້ເຂົາ. ເນາະ. ເພາະເຮົາຮູ້ວ່າເຂົາໄມ່ມີເສື້ອຜ້າ ເຮົາກໍເລີຍເອົາມາແບ່ງ. ໂດຍ ຂອບຄຸນມາກຄັບ. ໃນລົດກໍຍັງມີອີກເຍອະ ນີ້ກໍແບ່ງໃຫ້ນ້ອງໆໄປເລີຍວ່າໃຜມາຊ່ອຍງານສາຍຝົນມາເລີຍ ຮ້ອງມາໝົດ. ໂດຍ ໂດຍ. ອັນໃດເຂົາຊອບ. ອໍ ເດັກໆກັນເນາະ. ແມ່ນ. ໂດຍ ໂດຍ. ນີ້ນ້ອງອາເບີຍນີ້ກໍໂອເຄ ມີຫຼາຍຊຸດແລ້ວ. ດຽວຈັກໜ່ອຍພໍເສັດແລ້ວໃຫ້ໄປອາບນ້ຳສະຜົມແປງຟັນ. ໂດຍ ໂອເຄ ຖືກຕ້ອງ. ພິນນີ້ ໂອ້ ເພິ່ນຊື້ມາໃຫ້ ຊື້ມາໃຫ້ພໍ່ຕູ້ໂຈ້ຍ. ຊື້ໃຫ້ພໍ່ຕູ້ໂຈ້ຍ. ໂອ້ ປິກມັນລະ ປິກມັນລະ. ໄຫນພໍ່ຕູ້ໂຈ້ຍ ໄຫນລະ? ຍັງບໍ່ເຫັນ. ຈັກ ໄປນອນສວນ. ສາຍຝົນເນຍ ເຂົາມານັ່ງຄູ່ກັນຕິ ສາຍຝົນໄປໃສ? ສາຍຝົນ ສາຍຝົນ ເອົາເຂົ້າມາ. ເຂົາຮຽກພິນໂປ່ງກາງ. ເນາະ. ລາຄານີ້ 1,000 ບາດຖ້ວນໆເລີຍ. ອໍ ຂອບຄຸນຄຸນແມ່ມາກນະຄັບ ຂອບຄຸນແມ່ມາກຄັບ. ໄອ້ສາຍສະພາຍມັນນີ້ ພໍ່ຕູ້ໂຈ້ຍລາວມີສາຍສະພາຍກີຕາຢູ່ແລ້ວເນາະ ປ່ຽນກັນ ຄັບຜົມ ໃຊ້ໄດ້ຫັ້ນນະ. ຄັບຜົມ. ເພາະວ່າຕອນທີ່ເຮົາຊື້ນະ ເຮົາ ນີ້ໆ ມານັ່ງທາງນີ້ກໍໄດ້. ເອົາ ລະຫວ່າງນີ້ມັນສີສົ້ມ. ຫຍັບເຂົ້າໄປອີກອັນໜຶ່ງ ນັ່ງເອົາ ນັ່ງເອົາກັນ ແມ່ຟັງອີ່ແມ່ເພິ່ນເວົ້າ. ປິກມັນສີສົ້ມນັ້ນລະ ອັນນີ້ເອົາກໍໄດ້ໂຕນີ້. ມັນຢູ່ໃສລະ? ໂຕກໍຕະບາຍ ນອນພໍຫັ້ນແຫຼະ ໂຕນັ້ນແຫຼະ. ສາຍມັນນີ້ແຫຼະ ລະຫວ່າງສາຍກີຕານະກັບນີ້ນະ ມາສະຫຼັບກັນໃຊ້ເອົາ. ໄດ້ພິນ ລູກຍົນໄດ້ພິນໃໝ່ອີກເນາະ. ປະຕູຄືຊິຫຼິ້ນງ່າຍກວ່າ. ໂດຍ ໂດຍ. ທີນີ້ເຮົາກໍຢາກອັນ ຢາກເອົາໃຫ້ມັນຄົບເບິດ. ສະບາຍດີສາຍຝົນ. ໃນກີລານີ້ ປາກົດວ່າໄອ້ໂຊນະ ມັນແພງກວ່າອັນນີ້ ແລ້ວເຂົາກໍບໍ່ຂາຍບໍ່ລົດ. ໂດຍ. ໂດຍ ເຂົາບໍ່ຂາຍ ເຂົາບໍ່ລົດ ເຮົາກໍເລີຍວ່າ ດີມີແຮງ. ພໍ່ຕູ້ລາວເກັ່ງ ລາວຕ້ອງນີ້ເປັນ. ເປັນ ເປັນ ເປັນ. ລຸ້ນລາວມັນຕ້ອງອັນນີ້ ກີຕານະ. ໂດຍ ໂດຍ. ຫັ້ນນະ ເຮົາເລີຍຕັດສິນໃຈຊື້ອັນນີ້ມາອີກ. ເຮົາໄປຊື້ຢູ່ໝູ່ບ້ານທ່າເຮືອ ນະຄອນພະນົມນະ. ຂອບພະຄຸນມາກ ຂອບພະຄຸນ. ເຈາະອອກຈາກໃນເມືອງເຮົານະ ໂອ້ ກິໂລ 50 ເກືອບ 60 ໂລນະ. ໂດຍ ເພາະເຮົາຢູ່ໃນເມືອງ. ແລ້ວເຮົາກໍໄປ ມັນຢູ່ອຳເພີນາວາ ທີ່ເຂົາເຈົ້າເຮັດອັນນີ້ ໂດຍສະເພາະເຄື່ອງດົນຕີໄທນີ້ ດົນຕີອີສານນີ້ ຄົບໝົດ. ແຕ່ວ່າທາງແມ່ມານີ້ຍັງບໍ່ທັນພໍ້ລຸງໂຈຍ. ລຸງໂຈຍບໍ່ມາແລ້ວມື້ນີ້ຫາ ລຸງໂຈຍຕິດສາວຢູ່ກາງປ່າ. ເພາະວ່າລາວ ລາວໂທຫາຂ້ອຍ ລາວວ່າຍັງຊິໄປຊອກບ່ອນຢາກຖາງສວນ. ໂອ້ ລາວໂທຫາວ່າມື້ກີ້ນີ້ ເຈົ້າຕິດຢາບໍ່? ເຈົ້າຂີ້ລັກບໍ່? ນອກຈາກຫິວເຂົ້າ. ນອກຈາກຫິວເຂົ້າ. ນອກຈາກຫິວເຂົ້າ ລັກເລັງມືສັ້ນມືຍາວບໍ່? ບໍ່ເອົາເດີ. ຂີ້ຕົວະບໍ່? ບໍ່ໄດ້ຂີ້ຕົວະ. ໂດຍ. ບໍ່ຂີ້ຕົວະເນາະ. ໂດຍ. ກໍສະແດງວ່າເປັນຄົນດີຢູ່. ໂດຍ. ເຮົາກໍສາມາດເອົາໄປບອກສອນຫຍັງໄດ້ ແຕ່ທີນີ້ແມ່ໃຫຍ່ມາມື້ນີ້ນະ ເຮົາຢາກໄດ້ເຈົ້ານະໄປຢູ່ນຳ. ຢາກເອົາໄປອຸປະກາລະ ເພາະເຮົາລຸ້ນທີ່ເຮົາເອົາໄປອຸປະກາລະນະ ເຂົາແຕ່ງງານໝົດແລ້ວ. ໂດຍ ໂດຍ. ອະທິບາຍໃຫ້ນ້ອງຟັງແດ່ ແຕ່ວ່າຖານະທາງເຮົານະກໍໄມ່ໄດ້ດ້ອຍ ໄມ່ດ້ອຍ ແຕ່ວ່ານ້ອງນີ້ຍັງນ້ອຍ. ໂດຍ. ຊິໃຫ້ຂັບລົດໄຖ ໃຫ້ຂັບລົດດຳນີ້ຍັງໄມ່ໄດ້ ອາຊີບນີ້ຈະຕ້ອງມີແນ່ນອນ. ຕອນນີ້ນະເຮົາຈະລົງສວນຢາງ ແຕ່ສວນຢາງເຮົາໃນສວນເຮົານະ ໃຊ້ໂຊລາເຊວທັງໝົດ ນ້ຳກໍເປັນລະບົບໂຊລາເຊວ ເຮືອນແມ່ໃຫຍ່ມີໜຶ່ງຫຼັງ ໄວ້ສຳລັບຮອງຮັບຄົນນີ້ ກໍໄມ່ມີໃຜຢູ່ນະ ບໍ່ມີໃຜຢູ່ ເຮືອນນະໃຫ້ຂ້ອຍປຸກໝົດກໍຫຼາຍໝື່ນເຕີບຢູ່ ປະໄວ້ຢູ່ໃນສວນນະ ແຕ່ວ່າກໍມີອີກຄອບຄົວໜຶ່ງເຂົາກໍຢູ່ ໃນນັ້ນຈະມີບ້ານຢູ່ສາມຫຼັງ ແມ່ນບໍ່ອຸ້ມ? ມີບ້ານສາມຫຼັງ ຄືຂອງແມ່ໃຫຍ່ນີ້ຫຼັງໜຶ່ງ ຂອງເຈົ້າຂອງສວນເພິ່ນນະຫຼັງໜຶ່ງ ແລ້ວກໍຂອງຄົນງານອີກຫຼັງໜຶ່ງທີ່ເປັນຄອບຄົວນະ ແຕ່ສາມີເພິ່ນນະເປັນທະຫານ ກໍຈະກັບມາເປັນວັນເສົາ ແຕ່ເຈົ້າຂອງສວນນະຄືເປັນນາຍພາສີ ຢູ່ສະພານສາມ ແຕ່ເຮົາມີລົດດຳ ລົດແມັກໂຄ ສຳລັບຂົນດິນຂົນຫຍັງ ແຕ່ນ້ອງຍັງຂັບບໍ່ໄດ້ ເຮົາຈຶ່ງຈະບໍ່ໃຫ້ຂັບ ຢູ່ໃນສວນກໍອາດຈະລອງຂັບແທັກເຕີ ເກດໄຖດິນນະ. ສົມມຸດວ່ານ້ອງຕັດສິນໃຈໄປ ໃຊ່ ຖ້ານ້ອງຕັດສິນໃຈໄປດ້ວຍ ໂດຍ ແຕ່ວ່າທຸກຢ່າງເຮົາຈະບອກຈະສອນເອົາ ຖ້າບອກສອນໄດ້ ມັນຂຶ້ນຢູ່ກັບນ້ອງຕັດສິນໃຈເນາະ ຂຶ້ນຢູ່ກັບນ້ອງ ໂດຍ ແຕ່ຖ້ານ້ອງບອກວ່າ ໂອ້ຍ ໄປແລ້ວ ກູບໍ່ຢູ່ລະ ໄມ່ເອົາລະ ຮັບຮອງ 3 ມື້ 3 ມື້ດຽວນີ້ໝາຍຄວາມວ່າມື້ໜຶ່ງເຈົ້າກິນເຂົ້າສາມຄາບນະ ອີ່ມແນ່. ອີ່ມແນ່. ຍົກຕົວຢ່າງແບບວ່າ ຖ້າວ່າເຈົ້າໄປ ເຈົ້າຢູ່ບໍ່ໄດ້ ເພິ່ນກໍຊິມາສົ່ງ. ຢູ່ບໍ່ໄດ້ໃຫ້ບອກ ຢູ່ບໍ່ໄດ້ບໍ່ໃຫ້ລັກມານະ. ໂອ້ຍ ຢູ່ບໍ່ໄດ້ລະບໍ່ເອົາລະ ໜີດີກວ່າ ບໍ່ ໃຫ້ບອກເລີຍວ່າ ແມ່ເອີຍ ເຮົາຢູ່ບໍ່ໄດ້ແລ້ວ ເຮົາບໍ່ມັກຢູ່ແບບນີ້ ໄປສົ່ງເຮົາແດ່ ເຂົາຊິມາສົ່ງເລີຍ. ແລ້ວແຕ່ນ້ອງຊິຕັດສິນໃຈເດີ ຊິໄປຫຼືບໍ່ໄປກໍໃຫ້ເຈົ້າເວົ້າແນວນີ້ເລີຍ. ແຕ່ຕ້ອງລໍເສົາອາທິດ ເພາະວ່າເພິ່ນທຳງານ ເພິ່ນທຳງານເສົາອາທິດນະ ເພິ່ນຈະມາສວນຄືເສົາອາທິດ. ບາງເທື່ອມື້ໃດເພິ່ນຂະຫຍັນ ເພິ່ນກໍຊິມາແລງວັນສຸກ ແຕ່ມື້ໃດຂີ້ຄ້ານແດ່ກໍເຊົ້າວັນເສົາ ແຕ່ເຊົ້າເທົ່ານັ້ນ. ເຊົ້າວັນເສົາ ໂດຍ ເລື່ອງເຮັດກິນເຂົ້າກິນນ້ຳ ເຈົ້າບໍ່ຕ້ອງຫ່ວງ ກິນດີແນ່ນອນ. ຢູ່ໃນສວນນີ້ມີກັບເຂົ້າໃສ່ຕູ້ເຢັນໄວ້ໃຫ້ ເຮືອນເຮົາກໍມີພັດລົມໃຫ້ ເຮືອນເຮົາຢູ່ນີ້ ມີຫ້ອງນ້ຳຢູ່ໃນຕົວ ຄືວ່າງ່າຍໆວ່າເປັນຣີສອດເລີຍໄປ ເຮືອນເຮົາທີ່ເຮົາເຮັດໄວ້ນະ. ໂດຍ ບ້ານນ້ອຍຄອຍລັກນະເຮົານະ ແຕ່ເຮົາບໍ່ໄດ້ຢູ່ ຫຼັງຈາກໂຄວິດແລ້ວເຮົາບໍ່ໄດ້ມາເລີຍ ກໍຄືບ້ານຫຼັງນັ້ນກໍປ່ອຍໄວ້. ແລ້ວແຕ່ລຸງພໍ່ຊິງ. ແຕ່ພວກນີ້ກໍໃຫຍ່ໝົດແຫຼະ ກໍແຕ່ງງານໝົດແຫຼະບັດນີ້. ແຕ່ກ່ອນມີເຈັດຄົນ. ມາສອງ ອັນນັ້ນເປັນລູກຂອງແມ່. ລູກຂອງຫຼານສາວ ຄົນນີ້ກໍລ້ຽງມາຕັ້ງແຕ່ນ້ອຍໆ. ເຮົານະ ອາຊີບເຮົານະ ບໍ່ແມ່ນຄູກໍຄືສ່ຳຄູ. ໂດຍ. ເພາະເຮົາເຮັດງານກັບຄູ ເຮົາເຮັດງານຢູ່ສຳນັກງານໃຫຍ່ຢູ່ສະກົນ ນີ້ເຮົາກະສຽນມາໄດ້ 8-9 ປີແລ້ວ. ເພາະນັ້ນທຸກຢ່າງເຮົາມັນຈະຄືການສອນຄົນນະ ການສອນຄົນ ແລະເຮົາເຂົ້າໃຈຄົນ ເຮົາສາມາດເຂົ້າໃຈສະພາບຈິດໃຈເຂົາໄດ້ ເອີອໍຫໍ່ໝົກໄດ້ຫັ້ນນະ ວ່າອົດອອນຜ່ອນຕາມ ບໍ່ໄດ້ແມ່ນບັງຄັບຄຽບເຂັນນະ ໄມ່ໃຊ່ ເຂົ້າໃຈ ອັນນີ້ເຮົາຕ້ອງເຂົ້າໃຈເຂົາ. ກໍຄືທາງແມ່ນີ້ເຄີຍຜ່ານມາລາວນີ້ຈັກຄັ້ງນະ? ແມ່ບໍ? ແມ່ນ. ແມ່ມາຕັ້ງ ທ່ຽວມາລາວຕັ້ງແຕ່ປີ 2556. ກໍຄືມາ ເຂົ້າອອກ ເຂົ້າອອກ ເຂົ້າອອກນີ້ ພາສະປອດນີ້ປ່ຽນຫຼາຍເຫຼັ້ມແລ້ວລູກ ມາບໍ່ແມ່ນນ້ອຍໆນະ. ເພາະຫຼັງຈາກກະສຽນປີ 2559 ເນາະ ແມ່ກະສຽນ 59 ແລ້ວ ແມ່ກໍມາຢູ່ທີ່ສວນນີ້ປະຈຳເລີຍ ຕາມພາສະປອດເຮົາຢູ່ໄດ້ 22 ມື້ ເຮົາເມືອ ໄປເສຍຄ່ານ້ຳຄ່າໄຟໂນ່ນນີ້ນັ້ນ ປິດເຮືອນໃສ່ກຸນແຈ ກັບມາສວນ. ຄືໄດ້ເບິ່ງຄລິບນ້ອງຄັ້ງແລກແລ້ວກໍມາເລີຍເນາະ. ມາເລີຍ. ກໍຄືມາດ່ວນໄດ໋ເພິ່ນ. ມາດ່ວນ. ມາດ່ວນເລີຍເນາະ. ມື້ວານນີ້. ອັນນີ້ນະ ທີ່ຫຍິບມານີ້ຍັງບໍ່ໄດ້ແມ່ນວ່າໝົດນະ ບໍ່ໝົດ. ຂອງ ກໍອັນນີ້ກໍແລ້ວແຕ່ນ້ອງຈະຕັດສິນໃຈຄັບຜົມ. ຂອງທີ່ມາໃຫ້ສາຍຝົນນີ້ກໍຍັງໄມ່ຄົບ. ຄືໄມ່ຄົບ ລືມ ຟ້າວ ຟ້າວເນາະ ຟ້າວນຳຜູ້ນີ້ນະ ຜູ້ນີ້ນະ ທີແລກລະບອກວ່າ ຖ້າຈະໄປນະບອກແມ່ໃຫຍ່ເດີ ພໍດີມັນຝົນຕົກ ຕົ້ນໄມ້ເຮົາກໍບໍ່ຕ້ອງຫົດ ເຮົາກໍເລີຍຝາກເຂົາໄວ້ ບັດນີ້ມານະ ຢູ່ສວນຝັ່ງໄທພຸ້ນ. ຈ້າ ເຮົາກໍມີໝາກສີດາ ມີໝາກກະທັນ ມີກ້ວຍ ມີໂນ່ນນີ້ນັ້ນ ດອກໄມ້ດອກຕອກທີ່ເຮົາປູກໄວ້ ເຮົາຢູ່ສວນຄົນດຽວ. ໂດຍ ຖ້າເຂົາເປັນຄົນໄທນີ້ ເຮົາເອົາໄປຢູ່ນຳລະ. ໂດຍ ກໍຄືທາງແມ່ນີ້ມາຮອດນີ້ຫຼາຍຊົ່ວໂມງພໍສົມຄວນເນາະ. ເນາະ ພໍດີວ່າທາງຊຸມເຮົາກໍພາ ແມ່ ໄປຊື້ເສື້ອຜ້າ ຊື້ທຸກຢ່າງເລີຍ. ແມ່ອອກມາຈາກທ່າແຂກ 6 ໂມງເຊົ້າ. ຄັບຜົມ ລໍ້ໝູນ 6 ໂມງ ເຊົ້າ. ອໍ ອັນຄຸນແມ່ຢູ່ຈັງຫວັດອະໄລນະຄັບ? ສະກົນ ສະກົນນະຄອນ. ແມ່ນ. ອໍ ເຮົາຢູ່ສະກົນນະຄອນ ແຕ່ເຮົາມາເມື່ອວານນີ້. ໂດຍ ແລ້ວເຮົານອນຢູ່ທ່າແຂກ. ໂດຍ ໂດຍ ເຊົ້ານີ້ 6 ໂມງເຊົ້າ ລໍ້ໝູນໄດ້ເຂົ້າຕິບໜຶ່ງ ເຮົາກໍລໍ້ໝູນມານີ້ເລີຍ. ໂອ້ ມາແລ້ວໂທຫາຜູ້ນີ້ບໍ່ຕິດ ແມ່ນຕາຍ ໃຫ້ໄປບໍ່ຖືກແນ່ນອນ. ເພາະວ່າເນັດບໍ່ໄດ້ມີເນາະ. ອັນສັນຍານຢູ່ທາງອັນຊົນນະບົດມັນຈະໄມ່ຄ່ອຍມີເນັດໄງ. ຢູ່ເຊໂນ ຈຶ່ງຢູ່ເຊໂນ ເຮັດໄດ້ບັດນີ້ ໄປເລື້ອຍໆ ຕິດຜູ້ນີ້ ຜູ້ນີ້ກຳລັງນຳກົ້ນມາ ໂອ້ຍ ທ່າດຽວດີກວ່າວ່າ. ເອົ້າ ໂດຍ ກໍຄືແບບວ່າໄປພໍ້ກັນໄດ້ໃສກັບບ່າວແອນ? ຫົນທາງ. ອ້າວແລ້ວ ບ່າວແອນນະ ບ່າວແອນນຳກົ້ນ ຂີ່ລົດຕາມຫຼັງເພິ່ນ. ປະສົບວ່າແມ່ເພິ່ນໂທມາຫາບ່າວແອນ. ໂອ້ ບ່າວແອນກໍເລີຍຮັບ ໂທໄລ່ໄປເບິດ ໃຜຊິຈະ ໃຜຊິຕິດ. ບໍ່ຕິດ ກໍເລີຍ ຖ້າບໍ່ຕິດ ບໍ່ໄດ້ຕິດຕໍ່ຫາຜົມ. ກໍເລີຍພາແມ່ເພິ່ນ ຖ້າບໍ່ຕິດນີ້ ໄປບໍ່ຖືກແນ່ ວ່າສວນລຸງໂຈ້ຍ ບໍ່ເຈີແນ່ ນ້ອງຜູ້ນີ້ນະ ບໍ່ເຈີແນ່. ເພື່ອນອັນ ຄັບຜົມ ຕິດຜູ້ນີ້ລະ ນ້ອງບຸນທະວີ ພາກັນຈອດແລ້ວບັດນີ້ ກິນເຂົ້າຊະກ່ອນວ່າ ບໍ່ເປັນຫຍັງວ່າ ເຮົາຈອດກິນເຂົ້າແລ້ວເມືອວ່າ ຖ້າບໍ່ເຈີໃຜ ເມືອລູກດຽວວ່າ. ໂອ້ ວ່າຊິກັບຄືນເລີຍເນາະແມ່ເນາະ. ຊິກັບເລີຍ ຖ້າບໍ່ເຈີໃຜ. ຝາກເບີໄວ້ໃຫ້ ແຕ່ວ່າທາງແມ່ບໍ່ໄດ້ປ່ຽນຊິມເນາະ. ປ່ຽນເຂົ້າລະບົບ ແຊເນັດເນີດໃສ່ກັນລຽບຮ້ອຍ ໂທຫາເຈົ້າ ມັນຕິດຢູ່ ແຕ່ມັນອາດຈະໄມ່ມີສັນຍານທາງນີ້. ອ້າວ ສາຍຝົນ ກາງດົງສັນຍານບໍ່ມີ. ລະວັງຢ່າປິດເດີ. ເປັນຢູ່ບໍ່ສາຍຝົນ? ບໍ່ເປັນ. ເອົາດູຈັກຮອບ. ທີ່ຢາກທຳໃຫ້ພໍ່ຕູ້ນີ້ຫຼາຍຢ່າງເນາະ ວ່າຈະເຢັບເປັນຖົງໃຫ້ນະ ສວມໃຫ້ກໍໄມ່ທັນ ຄືຈາກທີ່ວ່າເຂົາຈ້າງເຮົານອນເວນ ເຮົາກໍເລີຍເລາະໄປພຸ້ນເລາະໄປພີ້ ແຕ່ເຮົາຊອບເຮັດງານເບື້ອງຫຼັງມາກກວ່າທີ່ຢູ່ເບື້ອງໜ້າ. ຈິງໆ ແລ້ວໄມ່ຊອບນະ ອອກສື່ແບບນີ້ໄມ່ຊອບ ໄມ່ຊອບເລີຍ ແຕ່ວ່າອັນນີ້ກໍອະນຸໂລມຊະ. ຕໍ່ໄປເຮົາກໍຈະມາແບບຂອງເຮົາງຽບໆ ອາດຈະໂທບອກ ມື້ນີ້ແມ່ຊິໄປເດີ ຈັ່ງຊີ້ ເຮົາກໍຈະມາ ອາດຈະມາຢ້ຽມພໍ່ຕູ້ໂຈ້ຍ ຫຼືຫຍັງຫັ້ນນະ. ມາດູຄວາມ ອາດຈະມາມື້ເພິ່ນຂຶ້ນບ້ານໃໝ່ຊີ້ນະ. ອໍ ຂຶ້ນເຮືອນດິນເພິ່ນເນາະ. ແມ່ນ ນັ້ນແຫຼະ ບັດນີ້ກໍຊຸມເພິ່ນກໍໄດ້ຂອງຝາກກັນຖ້ວນໜ້ານະ. ຈ້າ ນີ້ກໍໄດ້ຂອງຝາກນະ ເອົາໃບໜຶ່ງ ໄດ້ກະເປົາຄົນລະໃບ. ເອົາເລີຍວ່າສາຍຝົນພໍໄດ້ໃສ່ກະທົງມາ. ອັນເພິ່ນນະກໍໄດ້ເສື້ອຜ້າລົງສວນ ແຕ່ເພິ່ນນີ້ຍັງບໍ່ໄດ້ນີ້ຫະ. ທາງ ປກສ ບ້ານ. ຈ້າ ອັນນີ້ນະຂອງນ້ອງໂດຍສະເພາະ ອັນນີ້ເລືອກໄວ້ ເລືອກໄວ້. ເພາະທາງເຮົາໄປເຮັດເຮືອນເຮັດຊານໃຫ້ລາວແລ້ວ. ໄດ້ ໄດ້ ວ່າຊັ້ນ ຖ້າໄປກັບເຮົາ ໄປອາບນ້ຳ ແລ້ວໄປຕັດ ເຈົ້າຊິໄປຫຼືບໍ່ໄປ? ໄປ ໄປ ເງິນຄຳກຳແກ້ວ ຊິໄປຕອນນີ້ ບໍ່ ບໍ່ໄດ້ໃຫ້ລາວຕັດສິນໃຈກ່ອນເດີ ມັນອັນນ່າ. ຮະ ລາວໄປ ລາວຕັດສິນໃຈວ່າໄປ ລາວ ໃຫ້ຕັດສິນໃຈ ໃຫ້ ລະ ໂດຍ ໂດຍ ຂ້ອຍມາເຮັດໄວ້ຫຼາຍປີແລ້ວ. ນີ້ຄືເວົ້າງ່າຍໆ ບ່າວຫຼ້າເພິ່ນເອົາອັນນ້ອງເພິ່ນໄປຢູ່ໃນປະເທດລາວ ບໍ່ໄດ້ເອົາໄປໄທເນາະ. ບໍ່ໄດ້ເອົາໄປໄທນະ. ມີແຕ່ວ່າໃຫ້ເພິ່ນຕັດສິນໃຈຄິດ. ດຽວໃຫ້ເພິ່ນຢູ່ກັບເພິ່ນເອງວ່າຊິຕັດສິນໃຈບໍ່. ແລ້ວກໍສົມມຸດວ່າ ໄປປະເທດລາວ ໃຫ້ເຈົ້າຢູ່ເປັນຄົນລາວຄືເກົ່າ. ນັ້ນແຫຼະ ເຮົາບໍ່ເອົາໄປເມືອງໄທ ເພາະວ່າມັນຍາກ ເພາະວ່າຖ້າເອົາໄປ ເຮົາຕ້ອງໄປແຈ້ງທາງການ. ທາງແມ່ກິນເຂົ້າກິນນ້ຳແລ້ວບໍ່? ກິນແລ້ວ. ປີ້ງໄກ່ກໍຊື້ມາໃຫ້ນ້ອງພ້ອມ. ອໍ ແມ່ນີ້ເປັນຄົນໄທເນາະ ຫຼືຄົນອະໄລ? ແມ່ນີ້ເປັນຄົນໄທ ແຕ່ແມ່ນີ້ມີຫຼານສາວມາແຕ່ງງານກັບຄົນລາວ. ຈ້າ ຈ້າ. ຜົວເພິ່ນນະເປັນພໍ່ສີຢູ່ສະພານສາມ. ໂດຍ ໂດຍ. ຄືພາກັນກິນເຂົ້າກິນນ້ຳລຽບຮ້ອຍເນາະ. ກິນແລ້ວ ກໍມີແມ່ລຽບຮ້ອຍ ກິນແອມແກ່ຈົນງ່ວງນອນ. ຂໍໂທດຫຼາຍໆ ໃຊ້ເວລາເຫິງເນາະ. ເດີນທາງປະມານ 2 ຊົ່ວໂມງບໍ່? ໂອ້ ກວ່ານັ້ນ. ເກືອບ 3 ກ່ອນທ່ຽງເນາະ. 11 ໂມງ. ຕອນນີ້ຈັກໂມງເລີຍ? 3 ໂມງ. 3 ໂມງເຄິ່ງ. 3 ໂມງອະ? ໂອ້ ດົນນະ ໃຊ້ເວລາເນາະ. ດົນ. ເຮົາກໍຖ້າຢູ່ນີ້ແຫຼະ ແລ້ວເຮົາກໍແຈກ ເຮົາກໍແຈກຊຸມນ້ອງໆນຳມື້ນີ້ທີ່ມາຊ່ອຍສາຍຝົນນີ້. ບອກສາຍຝົນວ່າ ສາຍຝົນ ນ້ອງຄົນໃດທີ່ເຄີຍເຂົ້າມາເຮັດງານຢູ່ນີ້ ໄປຮ້ອງມາໝົດ. ນ້ອງຢາກໄດ້ບໍ່ ຊຸດນີ້ຢາກໄດ້ ເອົາ ນີ້ນ້ອງຢາກໄດ້ບໍ່ ໄດ້ ເອົາ. ແຕ່ວ່າອັນສຳລັບບ່າວສັນຍາເນາະ ກໍຄື ຄືທາງນ້ອງ ຄັນວ່າທາງນ້ອງຢາກໄປອີ່ຫຼີກໍຕ້ອງໄດ້ໄປຮອບ ຮອບບ້ານ ທາງບ້ານ ລາຍງານຕົວທາງບ້ານ ທາງອະໄລລາຍລະອຽດ. ນ້ອງເພິ່ນຂຶ້ນລົດນຳເຮົາໄປຊື້ເຄື່ອງຢູ່ຈຸດສຸມ ເພາະວ່ານ້ອງຫາຍໄປເລີຍນີ້ ມັນກະຊິຫຍຸ້ງເຮົາອີກ ຫຍຸ້ງເຮົາ ເພາະວ່າ ຈັ່ງໃດ ຄົນລະບ້ານບໍ່ ຫຼືບ້ານດຽວ? ຄົນລະບ້ານແຫຼະຂ້ອຍ ຄົນລະບ້ານ ຄົນນີ້ຄ່ະ ຄົນນີ້ ອັນນີ້ ເຮົາຕ້ອງໄປແຈ້ງ ອັນນີ້ ຂ້ອຍແຫຼະຄົນບ້ານດຽວ ແຕ່ຕ້ອງໄປແຈ້ງອຳນາດການປົກຄອງກ່ອນ. ຄ່ະ ເພິ່ນນີ້ຄືເພິ່ນຄືຄົນດູແລ ແຈ້ງນຳນີ້ກໍໄດ້ ແລ້ວແຕ່ເພິ່ນ ແລ້ວແຕ່ເພິ່ນຊິຕັດສິນໃຈ ແລ້ວແຕ່ເພິ່ນ ແລ້ວກໍແລ້ວແຕ່ນ້ອງນະ ແລ້ວແຕ່ນ້ອງ ບໍ່ບັງຄັບໃຜເດ້ ບໍ່ບັງຄັບ ຖ້ານ້ອງຢາກ ມີແຕ່ວ່າໃຫ້ເພິ່ນໄປຕັດສິນໃຈຈັກທິດໜຶ່ງ ຫຼືວ່າສອງສາມມື້ ນັ້ນແຫຼະ ໃຫ້ເພິ່ນພິຈາລະນາ ໃຫ້ພິຈາລະນາອີກ ແມ່ຈະບໍ່ຖ້າແລ້ວມື້ນີ້ ແຕ່ມີແຕ່ວ່າສົມມຸດວ່າເພິ່ນຈະໄປກໍ ເພິ່ນກໍອາດຈະມີຜູ້ຈ້າງລົດໃຫ້ເພິ່ນໄປກໍໄດ້. ໄມ່ ໄມ່ໃຫ້ໄປແບບນັ້ນ ຢ້ານຫາຍ. ອໍ ເອົາລະໄມ້ ເຮົາກໍຍາກຢູ່ນະ ຄືອັນນັ້ນ ຄັນວ່າອັນນັ້ນກໍຊື້ໃຫ້ເພິ່ນຫັ້ນນະ ກໍບໍ່ໄດ້ບໍ່? ຊື້ກໍເຂົາບໍ່ໃຫ້ຢູ່. ເຂົາບອກ ອ່ະເນາະ ທຸກຄົນເນາະ ຝາກລົດໄວ້ກັບ ດຽວເຮົາກໍຈະ ກັບລຸງ ນ້ອງ ພູດຄຸຍກັບນ້ອງໃໝ່ອີກທີໜຶ່ງເນາະ ວ່າຈະເປັນຈັ່ງໃດເນາະ ທຸກຄົນເນາະ. ໂອເຄ ຂອງໃໝ່ໝົດອັນນີ້ ຈະໃຫ້ເພິ່ນໄປອາບນ້ຳເນາະ ທຸກຄົນ ບາດນີ້ ຈະໃຫ້ນ້ອງເບີຍເພິ່ນໄປອາບນ້ຳ ພີ່ນ້ອງເອີຍ. ຕອນນີ້ກໍມາໃນເຮືອນຕູ້ໂຈ້ຍແຫຼະເນາະ ຕູ້ໂຈ້ຍພາມາຫາ FC ພີ່ນ້ອງເອີຍ ພາ FC ມາ ພາບ່າວເບີຍມາຫາ FC ມາຈາກຝັ່ງໄທ ພີ່ນ້ອງເອີຍ. ໃຫ້ນ້ອງເພິ່ນອາບນ້ຳ. ສະບາຍດີບໍ່ລະ? ສະບາຍດີເດີ ສະບາຍດີ. ນ້ອງເພິ່ນມາອາບນ້ຳເຮືອນບ່າວຊາຍປຸ້ນ. ວ້າວ ມາໄກອີ່ຫຼີມື້ນີ້. ສະບາຍດີນ້ອງເບີຍ. ສະບາຍດີ. ໂອ້ ໄດ້ເສື້ອງາມເນາະມື້ນີ້. ຄືໃສ່ຫຼາຍໂຕແທ້. ນ້ອງເບີຍ ສະບາຍດີ. ໂດຍ ອາບນ້ຳ ຊື້ໃໝ່ໄດ້ນະ. ໂດຍ ຊື້ເສື້ອໃໝ່ໃຫ້ເພິ່ນນະ. ຊື້ມາໃສນີ້ນະ? ມາແຕ່ຕະຫຼາດພຸ້ນແຫຼະ ພາເພິ່ນໄປຕະຫຼາດເນາະ ບ່າວພອນ. ຕະຫຼາດຢູ່ໃສ? ພຸ້ນ ຢູ່ທາງອັນນັ້ນ ເມືອງຊົນພຸ້ນ. ຮະ? ກິນເຂົ້າອັນນັ້ນ. ກິນເຂົ້າເຮືອນບ່າວໂສພົນ. ກິນເຂົ້າເຮືອນບ່າວໂສພົນເນາະ. ໄດ້ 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 ໄດ້. ກໍຄືໃຫ້ເລື່ອງທີ່ວ່າແມ່ຕູ້ມາເບິ່ງນີ້ເປັນແນວໃດ? ເລື່ອງຜູ້ໃຫຍ່ໄທນີ້ ບໍ່ຈັກເລີຍ. ເຮົາກໍບໍ່ຈັກແນວຕັດສິນໃຈເດ້. ຕົວນີ້ກໍແລ້ວແຕ່ເຈົ້າວ່າຊິຕັດສິນໃຈແນວໃດ ບໍ່ມີໃຜບັງຄັບໄດ້ຕົວນີ້. ແລ້ວແຕ່ເຈົ້າ. ຖ້າວ່າເຈົ້າໄປກໍໄປ ຄັນວ່າບໍ່ໄປກໍບໍ່ໄປ ບໍ່ມີໃຜບັງຄັບ. ເຮົາໃຈເຮົາຢູ່ນຳບ້ານຫັ້ນ ເຮົາຢູ່ຍາກ ພໍຄືມື້ເຊົ້ານີ້ແຫຼະ. ບັດແລ້ວບັດວິດອັນເຈົ້າຊ່ວຍເຫຼືອ ເຈົ້າເມືອໄປ ບັດແລ້ວເຂົາວ່າເຂົາບໍ່ເຊື່ອເຮົາ ມັນບໍ່ເຊື່ອໝັ້ນອີ່ຫຼີວ່າບໍ່ມີຫຼັກຖານ ຫຼັກຖານເຂົາບໍ່ໄດ້ອຶດ. ບໍ່ຈັກ. ຫຼາຍມື້ແລ້ວບໍ່ໄດ້ອາບນ້ຳນີ້ເນາະ. ປ້າ ມາແລ້ວກໍໂຍກໃຫຍ່ເລີຍເນາະ. ຊິໄປຫຼືຊິຢູ່? ໂອ້ ນ້ຳລຸງໂຈ້ຍໃສເນາະ ບ່າວແອນເນາະ. ໃສ ໃສ ນ້ຳບ່າວໄຊພົນ. ນ້ຳບ່າວໄຊພົນບໍ່ນີ້? ປ້າດ ໝາກມ່ວງບ່າວໄຊພົນນະ ສະມາດົກແທ້ເນາະ. ນາຍກະປູກມັນໝາກຢູ່ໃດ໋. ໂດຍ ໝາກເລີຍເນາະ. ແມ່ນ. ເປັນໃດ ເມື່ອຍບໍ່ ຫຼືວ່າດີໃຈບໍ່? ດີໃຈ. ເປັນໃດ ຊິໄປບໍ່ນ້ອງ ຫຼືບໍ່ໄດ້ໄປ? ຍັງໃຫ້ຄຳຕອບບໍ່ໄດ້. ຍັງໃຫ້ຄຳຕອບບໍ່ໄດ້. ໃຫ້ເພິ່ນລອງຄິດເບິ່ງກ່ອນ. ຄື ປະມານຈັກອາທິດໜຶ່ງເນາະ. ແມ່ນ. ຈັກອາທິດໜຶ່ງ ເບີໂທເພິ່ນໄວ້ແລ້ວ. ຖ້າວ່ານ້ອງອັນນັ້ນເຮັດບໍ່ໄດ້ ຊິໄປຫຼືຊິຢູ່ ກໍບັດຢາກໄປກໍຕິດຕໍ່ຫາລາວໃໝ່ຫັ້ນນະ. ແມ່ນ ບ່າວແອນ. ແມ່ນ ແມ່ນ. ໄປເອົາແພ ມັນຈັ່ງງ່າຍ. ໄປເອົາແພ ຈັ່ງວ່າກັນອີກເທື່ອໜຶ່ງເນາະ. ໂດຍ. ເຮົາກໍຍັງດ່ວນສະຫຼຸບບໍ່ໄດ້ຕົວນີ້. ແມ່ນ ແມ່ນ ແມ່ນ. ຍັງດ່ວນສະຫຼຸບບໍ່ໄດ້. ໂຕສີແພັກ. ແມ່ນແລ້ວ ຫຼືຊິໄປອາບຢູ່ພຸ້ນ? ອາບຫ້ອງນ້ຳບໍ່? ຫ້ອງນ້ຳບໍ່? ບໍ່ອາບ. ທຸກຄົນ ຊິຖ່າຍແລ້ວຕອນອາບນ້ຳ. ເອົາ ໂອເຄ ໂອເຄ ຖອດເສື້ອ. ເອົາ ໂອເຄ ອາບນ້ຳກ່ອນເນາະ. ນ້ອງເພິ່ນຢາກອາບ ຊິອາບນ້ຳ ເຮົາກໍບໍ່ຖ່າຍເນາະພີ່ນ້ອງ. ໂອເຄ ຄືວ່າເປັນການອາບນ້ຳຄັ້ງແລກຂອງນ້ອງເບີຍເນາະທຸກຄົນ. ແມ່ນ. ເປັນແນວໃດ ອາບນ້ຳຈັກມື້ແລ້ວບໍ່ໄດ້ອາບນີ້? ຫຼາຍມື້. ຫຼາຍມື້. ຫຼາຍມື້ແລ້ວ. ແມ່ນ. ຄັ້ງແລກເລີຍເນາະ. ບອກຕົງໆ ຮູ້ຈັກມື້ ຫຼາຍມື້ຫະ? ສາມສີ່ມື້ແລ້ວ. ໂອ້ ເບິ່ງມືຫາສະອາດຂຶ້ນແລ້ວບໍ່? ໃຊ້ເຫຼັກຕັດເລັບມາຕັດໄໝ ຕັດເລີຍ ອ້າຍຊື້ໃຫ້. ໂອ້ ທຸກຄົນເອີຍ ຊື້ເຫຼັກຕັດເລັບໃຫ້ເພິ່ນນຳເດ້ພີ່ນ້ອງເອີຍ. ເປັນໃດ ດີໃຈບໍ່ ທັງອີ່ແມ່ເພິ່ນຈາກຝັ່ງໄທ ຫຼືວ່າສາຍບຸນມາຢ້ຽມ? ດີໃຈ. ດີໃຈເນາະ. ແມ່ນ. ໂອ້ ທຸກຄົນເອີຍ ອັນນີ້ກະໃຫ້ນ້ອງເພິ່ນຕັດສິນໃຈເບິ່ງກ່ອນ. ຄັນວ່າໃນບ້ານອັນບໍ່ໄດ້ຢູ່ ແລ້ວກໍເຂົາເຈົ້າບໍ່ໃຫ້ຢູ່ ແລ້ວຈັ່ງອັນໄປໃນແມ່ເພິ່ນນຳຫຼັງເນາະ. ແມ່ນ. ໂດຍ ທຸກຄົນ ຈັກຊິວ່າຈັ່ງໃດເນາະ. ກໍຄືວ່າທາງນ້ອງເພິ່ນກໍມາເຫັນນີ້ແມ່ເພິ່ນກໍດີໃຈ ເພິ່ນກໍເອົາເສື້ອເອົາສົ່ງໃຫ້ເນາະ. ແມ່ນ. ໃສ່ສົ່ງເສື້ອທີ່ເພິ່ນເອົາໃຫ້. ໂອ້ ບັກຫຼາຍໆເລີຍ ເພິ່ນໃຫ້ໄປອາບ ທຸກຄົນເນາະ ເພິ່ນໃຫ້ໄປອາບນ້ຳບໍ? ໂອ້ ເພິ່ນໃຫ້ໄປອາບນ້ຳ. ແຕ່ງໂຕຫຼໍ່ເລີຍ ຍັງແຕ່ຊົງຜົມເນາະ ບໍ່ຫຼ້າບໍ່ໄດ້ເນາະ. ເອີ ມື້ໜ້າຊິພາເພິ່ນໄປຕັດຢູ່ພີ່ນ້ອງເອີຍ. ແມ່ນ. ແຕ່ມື້ນີ້ເຮົາກໍຕ້ອງອັນເອົາຄືນ ເອົາເພິ່ນໄປສົ່ງຄືນ ມອບໃຫ້ທາງອຳນາດການປົກຄອງເພິ່ນ ພີ່ນ້ອງເອີຍ. ໂດຍ ເຮົາກໍຈະໄດ້ໄປສອບຖາມລາຍລະອຽດຫຼາຍໆຢ່າງເນາະ ເພາະວ່າການຈະໃຫ້ອັນຄົນຄົນໜຶ່ງໄປກໍມັນກໍຕ້ອງຜ່ານອຳນາດການປົກຄອງເນາະພີ່ນ້ອງ. ຈັ່ງໃດກໍຢ່າເນາະ. ໂດຍ. ກໍມີແຕ່ວ່າມື້ນີ້ກໍແມ່ເພິ່ນກໍຂອບຄຸນເພິ່ນເນາະ ເພິ່ນກໍຫວັງດີພີ່ນ້ອງເອີຍເນາະ. ອໍ ຈະໃຫ້ກິນຂ້າວເຫ ລອ ຈະໃຫ້ກິນຂ້າວ. ອໍ ບໍ່ເປັນຫຍັງດອກ ຄັບຜົມ. ເອົາປິດໃຫ້ເພິ່ນ ເພິ່ນໃຫ້ກິນເຂົ້າກ່ອນ. ອ່ະ ພີ່ນ້ອງເອີຍ ຈະໃຫ້ທາງນ້ອງອັນນີ້ໄປກິນເຂົ້າ ກິນເຂົ້າກ່ອນ. ໄປກິນເຂົ້າໄປລະ. ຕັດເລັບແລ້ວໄປກິນເຂົ້າເດີ. ເອົາ ພີ່ນ້ອງເອີຍ ເພິ່ນວ່າຊິໃຫ້ກິນເຂົ້າ. ກິນເຂົ້າທ່ຽງເນາະມື້ນີ້ເນາະ. ອໍ ມື້ຫັ້ນນັ້ນກິນເຂົ້າເຊົ້າເດ້ ເຮົາພາລ້ຽງກ໋ວຍຕຽວເນາະ. ແມ່ນ. ລ້ຽງເຝີ ພີ່ນ້ອງເອີຍ. ເຮົາກໍຈະໃຫ້ເບິ່ງ ອັນເບິ່ງເພິ່ນກິນເຂົ້າ ພີ່ນ້ອງເອີຍ. ເອົາ ແມ່ນ. ເອົາໃຫ້ເດີ ເຂົ້ານີ້ເດີ ຂອບຄຸນເພິ່ນ. ຂອບຄຸນເພິ່ນ ຂອບຄຸນຜູ້ໃຫຍ່ ປີ້ງໄກ່ເຊໂນ. ໂອ້ຍ ສາທຸແລະສາທຸເນາະ. ສາຍຝົນນະ ເມັດໝາກຖົ່ວສາຍຝົນເດີ ອັນນີ້ເດີ. ຖົ່ວຜັກຍາວນະ ຖົ່ວຜັກຍາວນະແມ່. ແມ່ນ. ອໍ ອັນນີ້ອັນເມັດມະຂາມແປ ຖ້າຢາກໄດ້ກໍເອົາໄປປູກເດີ. ເປັນມະຂາມແປເນາະ. ແມ່ນ. ໂອ້ ໂດຍ ໂດຍ ໂດຍ. ມະຂາມເທດນະ ພາສາໄທ. ອໍ ມະຂາມ ເອີ ມະຂາມລາວແຫຼະ ມະຂາມແປ ຖືກຕ້ອງແລ້ວ. ມະຂາມເທດນະ ຢາກໄດ້ກໍຫາຖົງມາໃສ່ເດີ. ປູກ. ໂອ້ ໄດ້ກິນປີ້ງໄກ່ເຊໂນ. ເຮົາກໍເອົາມາ. ເປັນຈັ່ງໃດ ຄັ້ງແລກບໍ່ໄດ້ກິນປີ້ງໄກ່ເຊໂນນີ້? ເອົາໃຫ້ກິນລູກ. ອໍ ອີ່ແມ່ເພິ່ນໃຈດີອີ່ຫຼີເນາະ. ສາແລງຢອດນະ ເພິ່ນນັ້ນນະ. ເອີ ຂອບຄຸນ ຖົງສະບູຢາສີຟັນນະແມ່ເອົາໃຫ້ເດີ. ຂອບຄຸນເພິ່ນເດີ. ເອົາ ຂອບໃຈເພິ່ນນີ້ ເພິ່ນເອົາໃຫ້ໝົດເລີຍ. ແມ່ເອີຍ ອັນບໍ່ໄດ້ອາບນ້ຳສາມມື້ພຸ້ນ ສາມມື້ບໍ່ໄດ້ອາບນ້ຳ. ອໍ ແຊບບໍ່ແຫຼະ? ແຊບ. ໄດ້ກິນແບບຊີ້ບໍ່ແຕ່ລະເທື່ອ? ກິນແບບໃນໂລກອິນເຕີເວີນນີ້. ໂດຍ. ພີ່ນ້ອງເອີຍ. ເອົາ ກິນລູກ ກິນໃຫ້ມັນອີ່ມ. ອີ່ມເດີນ້ອງເດີ. ກິນໃຫ້ອີ່ມໃຫ້ເຕັມ. ຂອບໃຈເພິ່ນ. ກິນອີ່ມແລ້ວກໍຂອບໃຈອີ່ແມ່ເພິ່ນ. ເບີກະອ້າຍເອົາໄວ້ແລ້ວ. ເອົາລະບໍ່? ເອົາບໍ່ລະບໍ່? ເອົາແລ້ວ. ເອີ ຖ້າວ່ານ້ອງຢາກໄປທີຫຼັງກະອັນ ໃຫ້ບອກ. ໂດຍ ຊິໃຫ້ບອກອີ່ແມ່ເດີ. ບອກເພິ່ນ ໃຫ້ແມ່ເຮົາຊິໂທໃຫ້ ແລະໃຫ້ແມ່ຮັບເອົາແຖວໃກ້ໆຫັ້ນແຫຼະ. ໄປສົ່ງໃຫ້ກໍໄດ້ ຮອດພີ. ຮອດພີກໍໄດ້. ພີ່ນ້ອງເອີຍ ວ່າ ວ່າດົງພຸງ. ອໍ ຮູ້ຢູ່ ຮູ້ຢູ່. ວັນເສົາອາທິດຖາມພໍ່ບ້ານກໍໄດ້. ເຈົ້າຂອງສວນກ້ວຍຢູ່ໃສ? ຢູ່ກໍອັນ ບອກອັນພິກັດດູ ບ້ານອີ່ຫຍັງນະແມ່? ດົງພຸງ. ບ້ານດົງພຸງ ເມືອງອີ່ຫຍັງ? ໄຊບູລີ. ເມືອງໄຊ ອໍ ເມືອງໄຊບູລີ ຢູ່ສະຫວັນເຮົານີ້ຕົວະ. ທ່າແຂກຢູ່ນີ້ນະ. ໂດຍ ກໍເມືອງໄຊບູລີນີ້ ແຂກຢູ່ຊິດອກ. ເວົ້າຜິດ. ມັນຢູ່ໃກ້ໆກັບແກ້ງກະເບົາ. ໃກ້ໆແກ້ງກະເບົາ ເສັ້ນດຽວກັນນະ. ໂອ້ ໃກ້ໆກັບເຮົານີ້ແຫຼະ ມັນແຂວງສະຫວັນນະເຂດເຮົານີ້ນະ. ແມ່ນ ເສັ້ນນີ້ແຫຼະ. ໂດຍ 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 ໄດ້ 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 ຮູ້ແລ້ວ ຮູ້ແລ້ວ. ໄປສົ່ງໄດ້ເນາະ ວ່າສັນຍາໃກ້ໆນີ້ ຮູ້ແລ້ວ. ຕ້ອງໄປວັນເສົາວັນອາທິດ. ໄດ້ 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 ໄດ້. ເອົ້າ ຖ້າວ່ານ້ອງເພິ່ນຕັດສິນໃຈມື້ໜ້າມື້ໃນເນາະ ຫຼືວ່າອັນດຽວນີ້ ຫຼືຈັ່ງໃດກໍຊິໄປສົ່ງເພິ່ນ ພີ່ນ້ອງເອີຍ. ແຕ່ວ່າລໍລຸ້ນເບິ່ງວ່າທາງນາຍບ້ານເພິ່ນຊິແບບໃດເນາະ ກໍຍັງບໍ່ຮູ້ເນາະ. ແຕ່ວ່າຕອນນີ້ຫັ້ນບໍ່ແມ່ນວ່າບໍ່ຢາກໃຫ້ນ້ອງໄປເດີແມ່. ເຮົາບໍ່ໄດ້ວ່ານະ. ໂດຍ ໂດຍ ອັນຄືຢາກເວົ້າສູ່ຟັງຊື່ໆ ໃນວົງໃນບ້ານກໍເຫັນເຮົາພາໄປຊື້ເຄື່ອງເນາະ ເພາະວ່ານ້ອງຫາຍໄປເລີຍຫັ້ນນະ. ກໍເລີຍໃຫ້ນ້ອງເມືອເຮືອນກ່ອນ ເພາະວ່ານ້ອງຊິໄປແລ້ວເຮົາກໍໄປສົ່ງໃຫ້. ໂອ້ ໄດ້ກິນປີ້ງໄກ່ແມ່ ປີ້ງໄກ່ເຊໂນ. ແມ່ນ. ຕົນຊາດວາສະໜາກໍຈະເຫັນຄລິບແລກນະ. ໂດຍ ໂດຍ. ແມ່ນ. ຈຸກເລີຍວ່າ ຄົນທັງຄົນນະນະ. ແມ່ນ. ທຳໄມເຂົາໄມ່ດູ? ແມ່ດູຄລິບໃຄເຫຣອ? ຄລິບແລກຂອງບ່າວຫຼ້າບໍ? ໂດຍ ພົບ ຄັບຜົມ ສະຫວັດດີຄັບ. ຄລິບແລກທີ່ເຈົ້າໄປເຫັນນະ. ໂອ້ ນັ້ນແຫຼະ ໄປເຫັນຄລິບແລກ. ເຮົາຈຸກໃນໃຈເລີຍວ່າ ເອົ້າ ຄົນທັງຄົນທຳໄມເຂົາໄມ່ດູແລ? ເອີ ນັ້ນແຫຼະ ນີ້ແຫຼະຈະໄປອັນຖາມຂໍ້ມູນຫຼາຍຢ່າງຢູ່. ໂອເຄ. ທຳໄມເຂົາໄມ່ດູແລ? ທີ່ຈິງນະ ສັ່ງບ່າວພອນວ່າໃຫ້ເອົານ້ອງມາໄວ້ນີ້ ເຮົາເຂົ້າໄປບໍ່ໄດ້ ເພາະເຮົາລົດເກັງມາ. ໂດຍ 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 ໂດຍ. ພໍ່ຕູ້. ໂອ້ ມາລຸງໂຈ້ຍ. ໂອ້ຍ ລຸງໂຈ້ຍ. ສະບາຍດີລຸງໂຈ້ຍ. ໂອ້ ສະບາຍດີລຸງໂຈ້ຍ. ໄປ ເອົາເກັບເຂົ້າເກັບຂອງແລ້ວມາຫາອັນນະເພິ່ນ ມາຫາ FC ເພິ່ນ. ປາດໂທ້ ພີ່ນ້ອງເອີຍ. ລາວຫຼໍ່ຫຼາຍເດ້. ເອີ. ບໍ່ ຂະໜາດໃສ່ແວ່ນຕາລາວຍັງໄປ. ເອີ ເນາະ ເອີ ພີ່ນ້ອງເອີຍ. ເຫັນຮຸ່ງ ແຕ່ກ່ອນລາວບໍ່ເຫັນຮຸ່ງເລີຍ ລາວໄປຈັ່ງຊີ້. ແມ່ນ. ແມ່ນ ແມ່ນ ແມ່ນ. ອັນນັ້ນກໍຄລິບແລກໄດ໋ແມ່ ແມ່. ໄປອຶແລ້ວກັບມາໄມ່ໄດ້. ຈະໄດ້ແຊບບໍ່ນ້ອງ? ໂດ ຮ້ອງຢູ່ໃນປ່າພຸ້ນ. ອັນນັ້ນຄລິບແລກໄດ້ລູກຊິມາເຈີເພິ່ນນະ. ລູກກໍໄດ້ເຂົ້າໄປເອົາໄດ້ ສາຍຝົນໄດ້ໄປນຳເອົາໄດ້ນະ. ຫາທາງກັບມາບໍ່ໄດ້ ບາດນີ້ເຫັນ ນ້ອງເບີຍ. ເອົ້າ ຮ້ອງອ້າຍສາຍຝົນກິນເຂົ້ານຳແດ່ຫາ. ໄປກິນເຂົ້າເດ້ ສາຍຝົນມາກິນ. ສາຍຝົນເຂົ້າໄປ ບໍ່ ໃຫ້ຝົນເຂົ້າໄປກິນເປັນໝູ່ນ້ອງນະ. ໄປກິນເຂົ້າເດີລູກເອີຍ. ເຂົ້າໄປຝົນ. ກິນບໍ່ໝົດລູກກໍເອົາມືກິນເດີ. ເອີ ເອົາເຂົ້າໄປ ເຂົ້າໄປ ໄປກິນເຂົ້າເປັນໝູ່ເພິ່ນ. ມື້ນັ້ນແມ່ຊິສອນເດີ ເວລາເຈົ້າຖູສະບູ ເຈົ້າຖູລ້າງໃຫ້ມັນສະອາດເດີ ບັດນີ້ເດີ. ຜົມນີ້ ຜົມນີ້ໄປຕັດເດີ. ຮ້ອງກິນເຂົ້າ ຮ້ອງ FC ກິນເຂົ້າແດ່ເວີຍ. ຜົມນີ້ໄປຕັດຢູ່ໃສນໍ? ມີ ດຽວຊິພາໄປຕັດດອກແມ່. ໂອ້ ໂຈຍ. ເອົາສັ້ນແບບຜົມຊົງທະຫານເລີຍເດີ. ໄດ້ ໄດ້ ໄດ້. ຈັ່ງບໍ່ມີເຫົາ ເພາະວ່ານ້ອງອາດຈະຮັກສາອະນາໄມເຈົ້າຂອງບໍ່ສະອາດ. ສາມມື້ສີ່ມື້ອາບນ້ຳເທື່ອໜຶ່ງ. ມັນບໍ່ມີບໍ່ນ້ຳ? ບໍ່ມີ ບໍ່ມີ. ນ້ຳ ຄົນ ຢູ່ກໍຢູ່ໃນຕົ້ນໄມ້ອີກ ຢູ່ໄກຈາກໝູ່ບ້ານອີກນີ້ແມ່. ບໍ່ມີນ້ຳບໍ່ມີໃນເນາະ ກິນເຂົ້າ ອັນນີ້ໄດ້ກິນເຂົ້ານີ້ແບບເຂົ້າໜຽວແບບເຕັມທີ່ນີ້ເປັນຄັ້ງແລກເລີຍບໍ່? ເຫັນແລ້ວພິນນະ. ອໍ ອັນນັ້ນຢູ່ໃນບ້ານ. ຊື້ກອງມາເດີ ເຫັນລົດ ໃນບ້ານ ສາຍຝົນ. ເມື່ອມື້ແລງນີ້ຊິນອນໃສ? ມື້ແລງນອນຖຽງນາເຂົາເຈົ້າຂອງພໍ່ ເພາະວ່າ ປກສ ເພິ່ນໄປອັນນັ້ນເນາະ. ບໍ່ ນີ້ນອນຍາດອັນພີ່ນ້ອງບໍ່ຫຼາຍ ໄປຝາກໄວ້ຢູ່ຫັ້ນແລ້ວ ຕັ້ງແຕ່ມື້ໄປເຈີແລກ ຄັ້ງແລກແຫຼະ ກໍເລີຍໄປຝາກໄວ້ຫັ້ນແຫຼະ. ຊິໄດ້ລູກເດີ ນີ້ເບິ່ງແມ່ ແມ່ສອນ ເບິ່ງແມ່ ເບິ່ງແມ່. ເອົາ ຈະຖູອອກໝົດເລີຍມືເຈົ້ານີ້ ບໍ່ໃຫ້ມັນດຳເປັນຄາບຊີ້ເດ້. ຖ້າສົມມຸດວ່າຈະຢູ່ກັບແມ່ລະມືເປັນຄາບ ຈົກກິນເຂົ້າໃຫ້ຈົກໄດ້ ແລ້ວຕ້ອງໄປລ້າງ. ແມ່ນ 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 ແມ່ນ. ໜຶ່ງແລ້ວເຊີລູກ. ເອົ້າ ຮ້ອງຕູ້ຈ້ວຍກິນເຂົ້ານຳແດ່ ສາຍຝົນ. ກິນແລ້ວບໍ່ເຂົ້າ ມາກິນນຳລູກນຳຫຼານນີ້. ເອົາ ມາກິນນຳກັນເລີຍ ໄປ ໄປ ມາ ເມື່ອຍໆ ຫາພໍ່ຕູ້ ເຫັນມາ ເຫັນມາ ເອົາ ຫຍັບເອົາພໍ່ນີ້ ສາຍຝົນ ຫຍັບເຂົ້າໄປພຸ້ນນີ້. ມານັ່ງກັນແຈ້ງຢູ່ກວ່ານາທີ. ມັນຮ້ອນ. ບໍ່ ມັນແດດ ມັນຮ້ອນ ມັນໄອຮ້ອນ. ເອົາ ພີ່ນ້ອງເອີຍ ກິນເຂົ້ານຳກັນ ພີ່ນ້ອງເອີຍ. ກິນ. ໄປ ດີ ໄປໝາຍເບິ່ງສວນພຸ້ນນະ. ອ້າວ ເຈົ້າກໍຄືຊິດີແທ້ປະຕູ. ຢ້ານເພິ່ນເອົາ. ເອົາ ໃນສູງພໍ່ແມ່ສອນເນາະ ບໍ່ໃຫ້ເຂົ້າໝົດຕິບຫັ້ນນະ. ໂດຍແມ່ ໂດຍ. ທີ່ຈິງມັນໄດ້ເຫຼືອ ມັນໄດ້ຂີ້ຖີ່ນະ ມັນໄດ້ຂີ້ຖີ່ນະ. ໃຊ່ ໃຊ່ ມັນໄດ້ຂີ້ຖີ່. ໄດ້ຍິນບໍ່ ເຂົາໂທໄປຫັ້ນ? ໂທໄປບໍ່ ບໍ່ພໍມັນປິດເຄື່ອງແລ້ວ. ຫິວ ຫິວ. ໄປແລ້ວວ່າ ໄປພຸ້ນແລ້ວວ່າ ຖືມາເລີຍ. ເວລາເຮັດວຽກຂຸດດິນຂຸດຫຍັງມາໃຊ້ ຢ່າລືມເດີ. ອັນ ເປັນໃດລຸງໂຈ້ຍ ໄດ້ພິນໃໝ່ ດີໃຈບໍ່? ແລ້ວຊິໃຫ້ອັນນັ້ນລອງພິນເດີ ອີ່ແມ່ເພິ່ນຊິໃຫ້ລອງພິນເດີ. ກິນເຂົ້າຊະກ່ອນແລ້ວລອງພິນແລ້ວຊິເມືອ. ນັ້ນແຫຼະ ຢ່າລືມນະ ເສົາແລກຂ້າງໜ້ານະ ທີ່ມັນກະເດີນ ຈະຕ້ອງຄ້ຳຈຶກໄວ້ຊີ້ເລີຍເດີ ຕາມທີ່ແມ່ບອກມື້ກີ້ ມັນຊິຕຶງ ມັນຊິເຮັດໃຫ້ອັນນີ້ຕຶງ. ໃຊ່ ໃຊ່. ມັນຊິເຮັດໃຫ້ອັນນີ້ຕຶງ ເຈົ້າຕ້ອງຄ້ຳໄປເລີຍ ເສົາແລກທີ່ຢູ່ຂ້າງໜ້າ ເສົາຂ້າງນີ້ກໍດ້ວຍເໝືອນກັນ ຄ້ຳ. ອໍ ສອງຂ້າງ. ຄັບຜົມ. ສ່ວນຫົວມຸມນີ້ ຈິງໆ ແລ້ວມັນຕ້ອງສອງອັນແບ່ງໃສ່ກັນແບບນີ້ ມັນຊິເຮັດໃຫ້ຕາຂ່າຍນີ້ຕຶງເປຍ ມັນບໍ່ດົງເດັງດົງເດັງ. ໃຊ່ແລ້ວ. ແຕ່ກໍໄດ້ບອກນ້ອງແລ້ວວ່າໃຫ້ຕີແປະຂ້າງຫຼັງ ຂ້າງນອກ ບໍ່ໃຫ້ຕາຂ່າຍເຮົາໂຍເຍ. ເຊົາແລ້ວບໍ່ພໍ່ຕູ້ໂຈ້ຍນະ? ເປັນຈັ່ງໃດ ກິນເຂົ້າບໍ່ແຊບບໍ່ລະລຸງໂຈ້ຍ? ຫາແຕ່ເຊເມື່ອຍເນາະ. ບໍ່ ສ່ວນ ແລ້ວລະໄປເອົາອັນພິນມາດີດໃຫ້ຟັງນະບັດນີ້. ສ່ວນເບີຍນີ້ກິນເຂົ້າ ປາດໂທ້ ເປັນຈັ່ງໃດ ແຊບເນາະ? ໄດ້ກິນຂອງກິນ ອັນປີ້ງໄກ່ເຊໂນເປັນຄັ້ງແລກເລີຍ. ແຊບເລີຍ ກິນແຊບຂະໜາດເນາະ. ຊື້ມາໃຫ້ ຍ້ອນຄິດພໍ້ວ່າເຈົ້າອົດຢາກໝາກຫິວ. ຂອບຄຸນອີ່ແມ່ເພິ່ນເດີ. ຫິວ ມັນເຮັດໃຫ້ເຮົາເຮັດໄດ້ໝົດທຸກຢ່າງເນາະ. ແມ່ນ ແມ່ນ ຂອບຄຸນອີ່ແມ່ເພິ່ນ ແຕ່ເຮົາກໍບໍ່ໄດ້ ເຮົາ ທີ່ຊື້ມາໃຫ້ນ້ອງເບີຍ. ໂດຍຈິດໃຈເຮົາແທ້ໆ ເຮົາກໍບໍ່ແມ່ນຄົນແບບນັ້ນ. ໂດຍ. ແຕ່ເພາະຄວາມຫິວມັນຕ້ອງໃຫ້ເຮົາເຮັດແບບນັ້ນ ເຮົາເຮັດແບບນັ້ນ. ໂດຍ ໂດຍ ໂດຍ. ມັນບັງຄັບຕົວເອງບໍ່ໄດ້ ບໍ່ວ່າໃຜ. ມັນຫິວ ກິນອີ່ມແລ້ວກໍບໍ່ມີຫຍັງ. ໂດຍ. ແຕ່ເຮົາກໍຖືກທຳລາຍຮ່າງກາຍ ບັດນີ້ເຮົາກໍບໍ່ເອົາຫັ້ນນະ. ບັດນີ້ເຮົາກໍ ຖ້າສົມມຸດວ່າໄດ້ຢູ່ຄົນດຽວ ຫຼືວ່າອັນດູແລຕົວເອງ ແປວ່າຫຍັງ? ເຈົ້າກໍຕ້ອງທຳມາ ຊ່ວຍເຫຼືອນີ້ ເຂົາກໍໄມ່ໄດ້ຊ່ວຍເຮົາຕະຫຼອດໄປນະ. ຖືກຕ້ອງ ຖືກຕ້ອງແລ້ວ ຖືກຕ້ອງ. ຟັງເດີຝົນ ອີ່ແມ່ສອນ ເມື່ອເພິ່ນສອນເຈົ້າ. ຄົນທີ່ເພິ່ນມາຊ່ວຍເຮົານີ້ ເພິ່ນກໍບໍ່ໄດ້ຊ່ວຍເຮົາຕະຫຼອດຊີວິດ. ຖືກຕ້ອງແລ້ວຄັບ. ເພາະເພິ່ນກໍມີພາລະ ມີອະໄລ ມີຄວາມຮັບຜິດຊອບຂອງເພິ່ນຢູ່ ອາດຈະຊ່ວຍໄດ້ແຄ່ນີ້ ເຮົາກໍຢາກທຳບຸນແບບນີ້. ໂອ້ ສຽງພິນລຸງໂຈ້ຍ ລົງມາດີດໃຫ້ຟັງເດີ. ເອົາ ສຽງເດັດເອົາເລີຍ. ໂອເຄເນາະ ທາງອັນນ້ອງເບີຍກໍກິນເຂົ້າເນາະພີ່ນ້ອງເນາະ ຍັງບໍ່ອີ່ມຢູ່ ກິນແຊບກິນນົວ ຄືຊິບໍ່ໄດ້ກິນດົນແຫຼະເນາະ ບໍ່ເຄີຍຊອກອາຫານ ແບບບໍ່ເຄີຍພໍ້ອາຫານແຊບນຳເຂົາເນາະ. ເຄີຍພໍ້ຢູ່ບໍ່ ແບບວ່າເກີດມາອາຫານແຊບຈັ່ງຊີ້ ບໍ່ເບີຍ ອ້າຍຂໍຖາມເຈົ້າແດ່ ເຄີຍພໍ້ຢູ່ບໍ່? ປາດໂທ້ ຂາດສານອາຫານເນາະ ອີ່ແມ່ເພິ່ນວ່າຂາດສານອາຫານ ອີ່ແມ່ເພິ່ນວ່າຂາດສານອາຫານເນາະ ເນາະແມ່. ແຊບນົວ ກິນເປັນຊົ່ວໂມງເລີຍພີ່ນ້ອງເອີຍ ຄວາມແຊບ. ພໍໄດ້ອັນບໍ່ຫຼ້ານີ້ໃຫ້ເພິ່ນເລີກກໍໄດ້ບຸຫຼີ່ນີ້. ເລີກແລ້ວບໍ່? ໃສ່ຕອນນັ້ນເຮົາຖາມວ່າສູບຢູ່ບໍ່ ວ່າບໍ່ໄດ້ສູບ. ຕ້ອງເລີກເດີລູກເດີ ຕໍ່ໄປເຮົາເປັນ ເຮົາແຮ່ງຢູ່ຜູ້ດຽວ ບັດນີ້ແຮ່ງເຕັກແລ້ວເກີດເປັນມະໂລກມະ ແຊບຄັກເນາະ ແມ່ນະ. ກິນລູກກິນໃຫ້ມັນອີ່ມ ຈົນຮອດມື້ອື່ນ. ໄດ້ພໍ້ອາຫານແບບອະລ່ອຍໆ ເປັນຄັ້ງແລກເນາະ. ແມ່ນ. ເອົາຢູ່ວ່າ ໂອເຄເນາະພີ່ນ້ອງ. ເອົ້າ ພີ່ນ້ອງເອີຍ ສ່ວນລຸງໂຈ້ຍກະຜູ້ ເຮົາກະຢູ່ໃນເຮືອນໃນຊານຂອງລຸງໂຈ້ຍເນາະພີ່ນ້ອງ. ບຸນບັ້ງໄຟວັນທີ 29 ນີ້ບໍ່? ໄປເດີ ວັນທີ 29 ເປັນບໍ່ເປັນກໍດີດຕັນໆໆໄປໂລດ. ບຸນບັ້ງໄຟນີ້ເພິ່ນຊິໄປແຫ່ບັ້ງໄຟບໍ່ ລຸງໂຈ້ຍນະ? ໄວ້ຍ່າງຕາມຫຼັງ. ໂອເຄເນາະພີ່ນ້ອງ ໄປບໍ່? ໄປດີດຝິ່ນເດີ. ຮອດວັນທີ 29 ຍັງຫຼາຍມື້ຢູ່ເດ້ເນາະ. ແມ່ນ ເອົາ ກິນອີ່ມໆ ມື້ນີ້ 14 ກິນມັນອີ່ມໆເດີ. 15 ມື້. ອາບນ້ຳແຕ່ງຕົວແລ້ວ ກິນໃຫ້ອີ່ມ. ລະວັງເດີ ວັນທີ 14. ເອົາ ກິນໃຫ້ອີ່ມເດີນ້ອງເດີ. ໂອເຄ ເອົາໄວ້ພໍ້ກັນຄລິບໜ້າ ຄລິບໜ້າພີ່ນ້ອງເນາະ. ສະບາຍດີພໍ່ຕູ້. ອັນນີ້ຄືແຈ່ວເນາະ ແຈ່ວດຽວກັນເລີຍ ແຈ່ວກິນກັບອັນປີ້ງໄກ່ໂດຍຕົງເນາະ. ປີ້ງໄກ່ເຊໂນ ອີ່ແມ່ເພິ່ນຊື້ມາໃຫ້ພີ່ນ້ອງເອີຍ. ນີ້ກໍບໍ່ມີຫຍັງຫຼາຍເນາະ ເພາະວ່າໃຫ້ນ້ອງເພິ່ນກິນເຂົ້າເນາະ ເພິ່ນກໍຫິວແຮງທຸກຄົນເອີຍ. ຄືວ່າແຈ່ວນີ້ໝົດເປັນກັບເລີຍເນາະແມ່ເນາະ ໝົດເປັນກັບ. ທາງອີ່ແມ່ເພິ່ນກໍ ໂອ້ຍ ດີໃຈເຫັນລູກກິນແບບນີ້ເນາະ. ແມ່ນ. ເພາະວ່າອີກຢ່າງກໍ ໄດ້ບຸນໄດ້ທານເດ້ແມ່ເດີ. ເຄີຍໄດ້ກິນຫັ້ນນະແມ່. ເອົ້າ ເວົ້າງ່າຍໆວ່າບໍ່ເຄີຍໄດ້ກິນເລີຍ. ບໍ່ເຄີຍໄດ້ກິນຄືວ່າແຫຼະ. ຄືໄປຮ້ານເພີກັບບ່າວສັນຍາ ບ່າວຫຼ້າ ບ່າວພອນກະຈົນບໍ່ຮູ້ຮອດປຸງ ບໍ່ເຄີຍກິນ. ໂອ້ຍ ບໍ່ໄດ້ກິນ ທັງນ້ຳທັງຕອນ. ບໍ່ໄດ້ຫຍັງ ບໍ່ໄດ້ຫຍັງເລີຍ ແຊບເພິ່ນວ່າ. ໝົດທັງນ້ຳທັງຕອນ. ບັດນີ້ລ້າງມືເດີ ຄືແມ່ວ່າເດີ. ລ້າງມືເຮັດດີໆເດີ ເຮັດໃຫ້ມັນສະອາດ ໃຫ້ມັນຮຽບຮ້ອຍ. ป๊າດ ຈະໄປຈົກອີ່ຫຍັງເນາະ ດຳປື້ໆ ລ້າງກໍຈະບໍ່ອອກ. ແປງຟັນກໍຕ້ອງແປງທຸກມື້ ແປງທຸກມື້ເດີ ແປງຟັນອີ່ຫຍັງກໍ. ບໍ່ຄືຊາວບ້ານເວົ້າ ບໍ່ໄດ້ໄປຫາລັກ ແຕ່ຄັນວ່າມີຢູ່ມີກິນ ເພິ່ນກໍເປັນຄົນດີໄດ໋ ເພິ່ນເປັນຄົນແບບບໍ່ຮ້າຍໃຜ. ບໍ່ຮ້າຍໃຜ. ແຕ່ເທົ່າທີ່ເຫັນ ມື້ທີ່ມາໃນເຮືອນລຸງທີ່ຢູ່ນັ້ງຕົງນີ້ນະ. ໂດຍ. ຄລິບ ຮູ້ສຶກຈະເປັນຄລິບທີສອງບໍ? ໂດຍ. ຄລິບແລກໄມ່ໃຊ່ ຄລິບທີສອງແລ້ວ ວັນນີ້ນ້ອງໄດ້ມາມ່າໄດ້ອັນນັ້ນ ກໍຍັງແບ່ງປັນເປັນ. ໃຊ່ ໃຊ່. ເອົາໄປແບ່ງໃຫ້ເດັກນ້ອຍຫັ້ນນະ. ໂດຍ ໂດຍ. ຖ້າຄົນມັນໄມ່ມີຈິດໃຈຢ່າງນັ້ນ ມັນໄມ່ແບ່ງໃຜນະ. ໃຊ່ແລ້ວ ໃຊ່ແລ້ວ ຖືກຕ້ອງ. ຊິບໍ່ແບ່ງໃຜ. ແບບຄົນຈິດໃຈດີ. ຖ້າທີ່ຄລິບຜົມນັ້ນແຫຼະ ວັນນັ້ນນະ. ແມ່ນ. ແຕ່ກໍເລີຍຄິດວ່ານ້ອງນີ້ບອກສອນໄດ້. ຄັບຜົມ ຂອບຄຸນອີ່ແມ່ເນາະ. ນ້ອງໄມ້ຍັງອ່ອນຢູ່ ແຕ່ຖ້າເປັນໄມ້ແບບສາຍຝົນເຮົາກໍບໍ່ເອົານະ. ໂດຍ. ເພາະສາຍຝົນນີ້ໄມ້ໃຫຍ່ແລ້ວ ໃນຊິສານຕິບເຂົ້າໄດ້ແລ້ວ. ແມ່ນໆຢູ່. ແຕ່ນ້ອງນີ້ຍັງສານຕິບເຂົ້າໄດ້ຢູ່. ໂດຍ ໂດຍ ໂດຍ. ແນະນຳໄດ້ນະ ໃນສິ່ງທີ່ມັນດີ. ແຕ່ຈະເອົາຫຼືໄມ່ເອົານັ້ນຂຶ້ນຢູ່ກັບນ້ອງ. ໂອ້ ກິນເຂົ້າພີ່ນ້ອງເອີຍ ບັກຫຼາຍໆ ກິນ ຄືຄວາມອົດຫິວເນາະ ບອກແບບນານໆທີເຮົາມາພໍ້ຂອງກິນແຊບໆແດ່ ເຂົ້າກັນກັບຄວາມຫິວແດ່ພີ່ນ້ອງເອີຍ. ໂອ້ຍ ຫິວ. ສັກໆ ອັນນີ້ກະມື້ເຊົ້ານີ້ຊື້ໃຫ້ໂຕໃໝ່ ຖືມາແຕ່ບ້ານນະ ສາມໂຕ ສົ່ງເກັ່ງແລ້ວໄປຊື້ໃຫ້ໃໝ່ອີກຫຼາຍຊຸດ ໃສ່ເຮັດວຽກ. ໂດຍ ໂດຍ ໂດຍ. ເອົ້າ ພີ່ນ້ອງເອີຍ ຄັກອີ່ຫຼີ ຫຼັງຈາກກິນເຂົ້າ ເປັນໃດ ອີ່ມຄັກບໍ່ບັດນີ້? ເອົາມາຂອບຄຸນອີ່ແມ່ເພິ່ນເບິ່ງ. ກິນອີ່ມແລ້ວມາຂອບຄຸນເພິ່ນເດີ. ເອົາ ພີ່ນ້ອງເອີຍ ບ່າວເວີຍເພິ່ນ ພີ່ນ້ອງເອີຍ. ຫາໃຫ້ເຫັນເດ້ ເຈົ້າເອົາຂຶ້ນໄປເທິງເຮືອນແລ້ວ ແມ່ນເຮຍເທິງເຮືອນ. ເຮືອນນັ້ນແຫຼະ ປະຢູ່ເຮືອນແລ້ວ. ກິນເຂົ້າແລ້ວ. ອີ່ມຄັກແລ້ວເນາະ. ໄປກິນເຂົ້າອີ່ມແລ້ວ ຂອບຄຸນ ເກັບຂອງກ່ອນ ເກັບຂອງແລ້ວຂອບໃຈອີ່ແມ່ເພິ່ນ. ເກັບແບບໃດ? ເກັບຂອງລວມກັນ. ເອົາຕົວນັ້ນມາໃສ່ຖົງເຂົ້ານີ້. ມັດໄວ້. ມັດໃສ່ກັນ. ໃຫ້ມັນເຕັມຖົງດຽວ. ໄປລ້າງມືບັດນີ້ ໃສ່ສະບູ ລ້າງປາກມາພ້ອມ. ໂດຍ ໂດຍ ເອົ້າ ເພິ່ນຊິໄປລ້າງມືພີ່ນ້ອງເອີຍ. ເອົ້າ ໄປເບິ່ງ ສະບູຢາສີຟັນທີ່ຊື້ໃຫ້ເມື່ອກີ້ນີ້ກະເອົາເລີຍເດີລູກເດີ ເອົາມາເລີຍເດີ. ໂອ້ຍ ແມ່ຊື້ໃຫ້ຄົບທຸກຢ່າງເລີຍເນາະ. ແມ່ນ. ໂດຍ ສາທຸ ສາທຸແລ້ວ ສາທຸ. ຊື້ບໍ່ເປັນ ລືມຊື້ແມ່ນຫວີ. ໂອ້ ດຽວຊິໃຫ້ເພິ່ນໄປຕັດຜົມເລີຍແມ່. ນັ້ນແຫຼະ ເພາະວ່າອາບນ້ຳສະຜົມເລີຍເດ້. ໂດຍ ລືມຊື້ແມ່ນຫວີ. ເອົ້າ ເຮົາຈະໄປເບິ່ງເພິ່ນອັນລ້າງມືເດີແມ່ເດີ. ເອົ້າ ພີ່ນ້ອງເອີຍ ໄປເບິ່ງນຳກັນ. ເທີເບົາສາຍຝົນກໍໄດ້ ເປັນຈັ່ງໃດຝົນ? ດຽວຊິຫາຄົນງານມາໃຫ້ນີ້ ເຮັດວຽກ ລ້າງມື ລ້າງມືດີໆແລ້ວ ລ້າງແລ້ວເນາະ. ໄປຕິດອີ່ຫຍັງນະ ຍັງບໍ່ອອກຢູ່ ຄາບມັນນີ້ ຄາບອີ່ຫຍັງນີ້ ຄາບຢາງຕິ້ວບໍ ຫຼືໃດ? ຈັກ. ເຮົາໄປຈັບຫຍັງນີ້ ມືຫະ? ຈັກມັນຈັບໄປສັງ. ຫັ້ນນະ ມັນລາຍໄປເລີຍ ແຕ່ກີ້ກໍນີ້ເຂດມື. ບໍ່ແລ້ວ ໜ້າຈະໄປຫາຈັກຢາງ ຢາງອີ່ຫຍັງສັກຢ່າງໜຶ່ງ. ແມ່ນ. ພີ່ນ້ອງເອີຍ ພີ່ນ້ອງເອີຍ ບັດນີ້ຈະໃຫ້ເພິ່ນທັງສອງຄົນ ພີ່ນ້ອງເອີຍ ທັງບ່າວສາຍຝົນແດ່ ອັນເຮັດວຽກເຮັດງານຊ່ອຍເນາະ. ເອົ້າ ຂອບຄຸນອີ່ແມ່ເພິ່ນ. ຂອບຄຸນອີ່ແມ່ເດີ. ໂດຍ ຢູ່ດີມີແຮງເດີ. ໂດຍ ຄວາມໄຂ້ຢ່າໃຫ້ມີ. ເອົ້າ ແມ່ກໍໃຫ້ເພື່ອແມ່ລ່ຳລວຍ. ຕົວນີ້ຕໍ່ໄປກໍໄປເມືອງໄກກໍໃຫ້ຢູ່ດີມີແຮງ. ອ້າວ ຟັງລູກໂຈ້ຍເວົ້າ ຟັງລູກໂຈ້ຍ ໃຫ້ມີ ໄປເໜືອເທິງໃຕ້ຫາຕະຫຼອດປອດໄພເດີ. ອ້າວ ສາທຸ ສາທຸເດີ. ເອົ້າ ສາທຸ ສາທຸ. ເກັບເອົາລະບໍ່ ສະບູຢາສີຟັນເຈົ້ານະ? ເອົາ ເກັບເອົາລະບໍ່? ເກັບເອົາລະບໍ່ ຢາສີຟັນ? ໄປໃສ? ພຸ້ນເດ. ເອົາ ໄປເກັບເອົາໄວ້ ກໍອີ່ແມ່ເພິ່ນຊິເມືອແຫຼະ ກໍມາລາເພິ່ນຈັກໜ່ອຍ. ຫາໃຫ້ເຫັນແຫຼະ ສາຍຝົນນະ ປິກທີ່ສຸດນະ. ນີ້ ພີ່ນ້ອງເອີຍ. ອັນນີ້ເນາະ ເພິ່ນໄດ້ຊື້ມາເບິ່ງ. ໂອ້ ລືມເດ້ ມື້ຫັ້ນນະ ກໍລືມຊື້ແປ້ງກັບອັນນັ້ນເນາະ ໃຫ້ ເອົາ ຊື້ແຕ່ສະບູ ພີ່ນ້ອງເອີຍ ບໍ່ເປັນຫຍັງ. ໃຫ້ແມ່ເພິ່ນກໍຊື້ໃຫ້ເປັນທີ່ຮຽບຮ້ອຍແລ້ວ ເຮົາກໍໄປລວມກັນເດີ ຫາຖົງຢາງມາໃສ່ ເຮົາເກັບເຂົ້າເກັບຂອງເວີຍ. ນີ້ ເອົາສາຍຝົນກະ ເອົາ ສະບາຍດີຝົນ. ບັດນີ້ຊິອັນພາສາຍຝົນເຮັດຮົ້ວຕໍ່ ພີ່ນ້ອງເອີຍ. ເອົາ ໂອ້ຍ ນີ້ຊັ້ນລະ ພີ່ນ້ອງ ຊິໃຫ້ທາງອັນນ້ອງເບີຍເພິ່ນພັບເສື້ອຜ້າ ພັບເອົາດີໆ ພັບເອົາດີໆ ພັບເປັນບໍ່? ເປັນລະພັບເອົາ ບໍ່ດຽວ. ໃຊ້ຖົງຢາງມີບໍ່ ຖົງຢາງ? ເບິ່ງຊິຂຶ້ນຫາຖົງຢາງໃຫ້. ລູກຊ່ວຍຫາຖົງຢາງໃຫ້ນ້ອງແດ່. ເອົາ ພີ່ນ້ອງເອີຍ ຮູ້ສຶກມັນຊິມີຖົງຢູ່ແມ່ນບໍ່? ນີ້ໃສ່ ໃສ່ຖົງນີ້. ເອົາ ເອົາມາໂລດ ຖົງອີ່ຫຍັງກໍໄດ້. ພໍເອົາໄວ້ ກະເປົາມີແຈກໝົດ ອັນນີ້ມາທີຫຼັງເລີຍບໍ່ໄດ້. ນີ້ໆ ແຈກບ່າວແອນ ແຈກສາຍຝົນ ແຈກເດັກນ້ອຍຊຸມຍິງນັ້ນໄດ້. ດີ ດີແລ້ວຄັບ ດີ ແລ້ວ. ນີ້ໆ ຊອບໃໝ່ໆ ຊອບ ນີ້ອັນເອົາໄວ້ກັນໜາວເດີລູກເດີ ເສື້ອຂຽວເດີ. ຖ້າອີ່ແມ່ເພິ່ນກໍກຳກັບດີເນາະ ພີ່ນ້ອງເນາະ. ໄປເດີ ໄປໃຫ້ຄົນອື່ນບໍ່ໄດ້ເດ້ ໄປນຸ່ງເອງນ້ອງເອີຍ. ໄດ້ຊີ້ແຫຼະ ພໍ່ກໍຄື ພໍ່ທຸກກໍຄືເຈົ້ານີ້ແຫຼະລູກເອີຍ. ດີແຫຼະລຸງໂຈ້ຍເອີຍ ບອກເອົາແດ່ນະ. ໃຫ້ຕັ້ງອົກຕັ້ງໃຈເອົາ. ພໍ່ແມ່ເຮົາບໍ່ໄດ້ໄດ້ຊ່ຳນີ້ນ້ອງເອີຍ. ເພິ່ນກໍຜູ້ໃຫຍ່ໃຈດີ ຈະທຸສະການເພິ່ນໃຫ້ເຮົາ ແລ້ວກໍເອົາໄວ້. ແມ່ນໆໆ ເນາະ. ເປັນຈັ່ງໃດກໍໄດ້ໄວ້ແລ້ວບັດນີ້ ເສື້ອນຸ່ງກໍຫຼາຍຖືເດ້ ຟັງເດີ ຖືເວົ້າໃຫ້ລາວເວົ້າຟັງ. ໃຜບອກກໍໃຫ້ຟັງເອົາໃນນີ້ ທີ່ດີໆ ເພິ່ນໃຫ້ໝົດເທົ່ານັ້ນແຫຼະ ເພິ່ນຮັກເພິ່ນແພງ ພໍ່ເຮົາແມ່ເຮົາຍັງບໍ່ມີ. ອັນນີ້ກໍໄປຊື້ຜ້າຫົ່ມມາໃຫ້ເພິ່ນນີ້ ຊື້ຜ້າຫົ່ມເຄື່ອງເຕັມ ເຄື່ອງຢູ່ຂອງກິນເຕັມໝົດເລີຍ. ເຂົາໄປຊື້ມາເລີຍ. ເອົາຖົງເຂົ້າເຈົ້າໄປເກັບເອົາ. ກະມີເຄື່ອງໃຊ້ ບໍ່ວ່າຈະເປັນໝໍ້ຫວດ ເຂົ້າສານ ເຮົາເອົາມາໃຫ້ເພິ່ນເບິດແລ້ວ. ທັງເຄື່ອງຢູ່ຂອງກິນກໍຫຼາຍຢ່າງ ເປັນໄຂ່ເປັນແພັກ ແລ້ວກະມາມ່າປາກະປ໋ອງ. ໄດ້ແມ່ ແມ່ຊິໄດ້ເດີນທາງກັບແລ້ວບໍ່? ພັກຜ່ອນກ່ອນເດີແມ່ເດີ ຂອບຄຸນຫຼາຍໆເດີ ຂອບຄຸນມາກເດີ. ຂອບພະຄຸນຄຸນແມ່ຈາກປະເທດໄທ ພີ່ນ້ອງເອີຍ ເພິ່ນກໍມາຢ້ຽມມາຢາມທາງນ້ອງເບີຍເພິ່ນເນາະ ກໍເປັນທີ່ເຂດທີ່ເພິ່ນເບິ່ງແລ້ວເພິ່ນກໍຈຸກອົກ ເພິ່ນວ່າ ມາເຫັນອັນສະພາບຂອງອັນລູກກຳພ້າ ພີ່ນ້ອງ ຢ່າງນ້ອງເບີຍ ກໍເປັນຕາໜ້າຫ່ວງໜ້າສົງສານຢູ່ພີ່ນ້ອງເອີຍ ຈັກຊິເຮັດຈັ່ງໃດ. ເອົ້າ ຕົ້ນທຶນຊີວິດຂອງເຮົາມັນບໍ່ຄືກັນເນາະ ບາງຄົນກໍອາດຊິມີພໍ່ມີແມ່ ບາງຄົນກໍອາດຊິຕົກລະກຳລຳບາກຢ່າງຄືທາງນ້ອງເບີຍເພິ່ນເນາະ. ເປັນຈັ່ງໃດກິນເຂົ້າບາງຫັ້ນເນາະ ກິນອີ່ມນອນອຸ່ນເນາະ ຄັກບາດນີ້ເດີ. ກິນແລ້ວກໍຟັງຄວາມຜູ້ໃຫຍ່ເພິ່ນ ບໍ່ວ່າຈະເປັນໃຜ ບ່າວຜອກ ບ່າວພອນ ບ່າວສັນຍາ ບ່າວຫຼ້າເດີ. ເອົາ ຂອງໃຜໂຕນີ້? ຖືໄວ້ໃຫ້ລາວເດີ. ເອົາ ພີ່ນ້ອງເອີຍ ກໍດີໃຈນຳເພິ່ນທີ່ກໍເລີ່ມມີຄວາມຊ່ວຍເຫຼືອເຂົ້າມາແລ້ວ ພີ່ນ້ອງເອີຍ. ທາງວາລາກໍດີໃຈເນາະ ກະທັ່ງອີ່ແມ່ເພິ່ນກໍເດີນທາງມາໄກຈາກປະເທດໄທພຸ້ນ ພີ່ນ້ອງເອີຍ ເພື່ອມາ ວ່າຊິມາຮັບເອົາຫັ້ນແຫຼະເນາະ ແຕ່ກໍຕັ້ງໃຫ້ທາງເພິ່ນຕັດສິນໃຈເບິ່ງກ່ອນ. ແລ້ວແຕ່ລູກຈະຕັດສິນໃຈອັນນັ້ນ ຖ້າຕັດສິນໃຈຈັ່ງໃດກໍບອກທາງເພິ່ນເດີ. ອັນນີ້ແມ່ເອົາໄວ້ໃຫ້ເຈົ້າໄວ້ ໂດຍ ເອົາ ກິນເດີລູກເດີ ທີ່ມັນຈຳເປັນເດີ. ໂດຍ ຍິນບໍ່? ມືນີ້ລ້າງໃຫ້ມັນສະອາດເດີ. ໂດຍ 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 ໂດຍ. ພີ່ນ້ອງເອີຍ ຖືກຫຍັງ ເຈົ້າໄປຈັບຫຍັງ? ຂ້ອຍຈັບຢາງໄມ້ຕິ້ວແມ່. ໂອ້. ທີ່ໄປອັນນັ້ນເດ້ ໄປຮັບຈ້າງເຂົາ ຮັບຈ້າງເຂົາ. ໄປຮັບຈ້າງບໍ່? ແມ່ນ ໄປຮັບຈ້າງເຂົາ. ບໍ່ມີເຂົ້າກິນແລ້ວໄປຮັບຈ້າງເຂົາ. ໂດຍ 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 ໂດຍ. ເອົ້າ ຈັ່ງໃດກໍເຮັດເອົາໃນສິ່ງທີ່ເຂົາຈ້າງເຮົາ ແລ້ວເຮັດເອົາເດີ. ເອົາ ຂອບໃຈອີ່ແມ່ເພິ່ນເນາະ ຂອບໃຈເດີອີ່ແມ່ເອີຍ ໃຫ້ຢູ່ດີມີແຮງເນາະ ຄວາມເຈັບຢ່າໄດ້ ຄວາມໄຂ້ຢ່າມີເດີແມ່ເດີ ໃຫ້ສຸຂະພາບແຂງແຮງເນາະ. ເອົາ ໃຫ້ຮັ່ງໃຫ້ມີ ໃຫ້ລ່ຳໃຫ້ລວຍ ພີ່ນ້ອງເອີຍ. ເອົາ ຈັ່ງໃດກະຝາກຄວາມຫວັງໄວ້ນຳ FC ພີ່ນ້ອງເອີຍ ສູ້ໆ ອະໄລ ສູ່ຄູ່ສູ່ຄົນ ພີ່ນ້ອງເອີຍ ພໍ່ໆແມ່ໆ ທີ່ເຫັນໃຈທາງນ້ອງເພິ່ນ ກະຢາກຊ່ວຍເຫຼືອທາງດ້ານໃດກະຕິດຕາມບ່າວຫຼ້າໄດ້ເນາະ ພີ່ນ້ອງນະ ກະກົດຕິດຕໍ່ທາງບ່າວຫຼ້າໄດ້ເນາະ. ໃນດ້ານຄວາມຊ່ວຍເຫຼືອກະເພິ່ນກະຂາດແຄນຫຼາຍຢ່າງ ພີ່ນ້ອງເອີຍ ກະຄືວ່າໃນດ້ານເປັນເຮືອນເປັນຊານຫັ້ນແຫຼະ ພີ່ນ້ອງເອີຍ. ເອົາ ຈັ່ງໃດກໍໄດ້. ເອົາ ໂອເຄ ກໍຈະໃຫ້ທາງນ້ອງເພິ່ນເອົາຫຍັງໄປໃຫ້ລະ? ເອີ ລຸງເຮັດຂອງເຮຍ. ເອົາ ພີ່ນ້ອງເອີຍ ກະເຮົາຍັງຢູ່ໃນບ້ານບ່າວສາຍຝົນນີ້ແຫຼະ ພີ່ນ້ອງ ບ້ານທາງຕູ້ໂຈຍເພິ່ນ ພີ່ນ້ອງເອີຍ. ນີ້ກະບ່າວຫຼ້າກໍຈະໄດ້ມາຕິດຕາມໂຄງການຂອງບ່າວຫຼ້າຄືເກົ່າເນາະ ຫຼັງຈາກທີ່ໄປຖ່າຍນ້ອງເພິ່ນ. ໂຄງການຂອງບ່າວຫຼ້າກໍຍັງເປັນຮົ້ວເນາະ ພີ່ນ້ອງເນາະ ຮົ້ວທາງອີ່ແມ່ຈາກ USA ກໍຕ້ອງເຮັດໃຫ້ມັນແລ້ວໃຫ້ເພິ່ນເນາະ ພີ່ນ້ອງເອີຍ. ນີ້ກໍເປັນຮົ້ວເນາະ ນີ້ຮົ້ວ ບ່າວຫຼ້າກໍອີກສອງສາມມື້ກໍຈະໄດ້ອອກມາເຮັດຮົ້ວໃຫ້ທາງພໍ່ຕູ້ໂຈຍ ພີ່ນ້ອງເອີຍ. ຫຼັງຈາກທີ່ໄປຕິດຕາມເບິ່ງກ່ອນ ເຮົາຈະໄປຕິດຕາມເລື່ອງລາວຂອງນ້ອງລູກກຳພ້າກ່ອນ ພີ່ນ້ອງເອີຍ ນ້ອງເບີຍ ພີ່ນ້ອງ ນ້ອງອາເບີຍ ຂອງເຮົາກໍຍັງແຕ່ນີ້ແຫຼະ ຮົ້ວເນາະ ພີ່ນ້ອງເນາະ ແລ້ວກໍຊິເຮັດເປັນລາຍລະອຽດໃຫ້ທຸກຄົນໄດ້ເບິ່ງກັນ ພີ່ນ້ອງເອີຍ. ໂປດຕິດຕາມຄລິບເນາະທຸກຄົນ ບໍ່ວ່າຈະເປັນທາງພໍ່ຕູ້ໂຈຍ ແລະ ນ້ອງສາຍຝົນ ແລະ ທາງນ້ອງເບີຍເນາະທຸກຄົນ. ບ່າວຫຼ້າກໍຈະມາຖ່າຍໃຫ້ເບິ່ງທຸກຄັ້ງເນາະ ພີ່ນ້ອງເອີຍ. ອ້າວ ໂອເຄເນາະ ຄລິບນີ້ກໍບໍ່ມີຫຍັງຫຼາຍເນາະທຸກຄົນເນາະ ເຮົາກໍຊິໄດ້ຈົບຄລິບແຕ່ພຽງເທົ່ານີ້ກ່ອນເນາະ. ພໍ້ກັບນ້ອງເບີຍໃໝ່ ພີ່ນ້ອງ ເຮົາຈະໄປຕິດຕາມເພິ່ນຢູ່ທາງເຮືອນວ່າຊິເປັນຈັ່ງໃດຕໍ່. ໂອເຄ ພໍ້ກັນໃໝ່ຄລິບໜ້າ ບາຍບາຍ.